ܚܕܒܫܒܐ ܝܠܗ ܓܘ ܓܪܡܢ، ܝܘܡܐ ܕܚܕܒܫܒܐ ܐܬܝܐ ܝܠܗ ܠܝܬ ܒܪܡܫܐ، ܦܝܫܐ ܝܠܗ ܐܚܟܝ ܚܕ ܠܝܠܐ، ܦܝܫܐ ܝܠܗ ܐܣܢ، ܐܝܬ ܗܘܐ ܠܝ ܬܦܩܬܐ ܒܡܪܥܝܬܐ ܬܡܐ، ܘܗܪ ܗܕܟ ܙܐ ܒܬܦܩܢ ܒܩܫܐ ܦܛܪܘܣ، ܫܟܝܪܐ ܡܪܝܐ ܙܐ ܨܦܝܝ ܝܠܗ، ܡܢܝ ܗܘܐ ܓܘ ܚܪܡܫܐ، ܝܘܡܐ ܕܬܪܝ ܓܘ ܡܛܪ ܐܬܝ ܗܘܐ ܡܢܝ ܗܘܐ، ܫܘܚܠܦܐ ܩܕ ܐܙܠܚ ܗܘܐ ܡܢܫܢ. ܐܢܐ ܡܛܝܬܝ ܠܐܣܢ ܘܬܦܩܬܝ ܬܡܐ ܝܗܘܐ ܒܡܪܥܝܬܐ، ܚܕܟܡܐ ܐܢܫ̈ܐ ܓܡܝܥܐ ܬܡܐ، ܗܡܙܡ ܠܝ ܩܐ ܕܝܗ ܒܘܬ ܐܬܪܘܬܘ ܘܨܠܝܩܘܬܐ ܕܐܝܬܠܢ ܬܡܐ ܗܕܝܐ ܘܒܘܪܟܢ ܘܡܟܢܐ ܕܝܢܐ ܚܕܪ̈ܘܢܐ ܕܝܗ. ܘܗܠܒܬ ܩܫܐ ܕܢܝܐܝܠ، ܛܠܒܐ ܡܢܗ ܩܕ ܐܬܝ ܗܘܐ ܡܢܝ ܗܘܐ ܡܢܝ، ܗܝ ܒܣܝܡܐ ܐܚܘܢܐ ܝܘܚܢܢ، ܩܕ ܩܡ ܡܛܝ ܗܘܐ ܩܐ ܐܣܢ ܥܡ ܫܡܫܐ ܥܒܕܝܫܘܥ. ܘܝܘܡܐ ܕܬܪܝ، ܐܢܐ ܘܩܫܐ ܕܢܝܐܝܠ ܩܕ ܓܘ ܚܫܒܢ ܦܚܠܢ ܩܐ ܡܢܫܢ، ܣܒܒ ܐܢܐ ܬܦܩܢ ܒܡܪܥܝܬܐ ܓܘܠܐ ܕܬܦܝܩܐ ܬܡܐ ܡܪܥܝܬܐ ܕܪܒܢ ܗܘܪܡܙܕ. ܛܠܒ ܠܝ ܡܢ ܩܫܐ ܡܪܩܘܣ ܕܝܠܗ ܩܫܐ ܕܝܢ ܬܡܐ، ܩܕ ܥܒܕ ܗܘܐ ܚܠܡܬ، ܥܒܕ ܗܘܐ ܚܠܡܬ ܥܡܗ. ܒܬ ܗܘܐ ܩܕ ܒܚܙܝܐ ܝܘܢ ܐܢܫ̈ܐ ܕܝܢ ܚܠܛܐ ܐܢܝ ܩܪܩܘܙܐ ܝܢܐ ܓܢܝܗܝ ܓܘ ܕܗܝ ܡܪܥܝܬܐ ܕܪܒܢ ܗܘܪܡܙܕ. ܩܫܐ ܡܪܩܘܣ ܗܠܒܬ ܝܗܘܐ ܚܠܡܬ ܩܐ ܡܢܫܢ، ܩܐ ܐܘܟܣܒܘܪܓ ܝܠܗ، ܘܚܕܪ̈ܘܢܐ ܕܝܗ، ܗܪ ܕܗܝ ܥܕܢܐ ܙܐ ܝܙܠ ܝܠܗ ܚܠܡܬ ܩܐ ܐܘܣܬܪܝܐ. ܐܢܐ ܝܘܡܐ ܕܐܪܒܥܐ ܕܝܢ ܦܠܛܠܢ ܐܚܢܢ ܡܢ ܡܛܪ ܒܐܬܝܐ ܩܐ ܦܪܢܟܦܘܪܬ، ܗܘ ܚܫܐ ܩܐ ܠܝܢܙ، ܩܐ ܢܡܣܐ، ܩܕ ܥܒܕ ܗܘܐ ܚܠܡܬ ܕܩܘܪܒܢܐ ܩܐ ܐܢܫ̈ܐ ܕܝܢ ܕܝܢܐ ܓܘ ܐܘܣܬܪܝܐ. ܘܗܠܒܬ ܐܕܝܘܡ ܟܣܠܘܟܘܢ ܝܘܢ ܩܕ ܐܗܐ ܕܣܩܠܐ ܩܕ ܕܥܪܢ ܩܐ ܣܬܘܟܗܘܠܡ، ܩܐ ܬܪܝ ܝܘܡܢ̈ܐ ܐܚܟܝ، ܚܪܬܐ ܒܬ ܐܙܠܢ ܩܐ ܕܢܡܪܟ، ܫܒܘܥܐ ܕܝܠܗ ܬܢܝ ܩܐ ܕܢܡܪܟ، ܩܕ ܬܦܩܢ ܒܡܪܥܝܬܐ ܬܪܝ ܫܢ̈ܐ، ܒܝܠܗ ܩܕ ܐܢܐ ܠܝܬ ܒܝܬܐ ܕܝܗ. ܐܢܐ ܚܕ ܝܪܚܐ ܝܘܢ ܒܕܪ ܡܢ ܣܬܘܟܗܘܠܡ، ܚܕ ܝܪܚܐ ܝܘܢ ܒܣܦܪܐ، ܝܕܥܪܢ ܒܝܬܐ، ܐܦܣܩܘܦܝܘܢ ܡܛܪܢܝܐ ܐܚܟܝ ܚܕ ܠܝܠܐ ܬܪܝ، ܡܢܕܪܫ ܫܩܠܢ ܛܝܪܐ ܝܢ ܡܫܝܢܐ ܝܙܠܢ. ܐܢܐ ܚܕ ܝܪܚܐ ܠܐ ܝܘܢ ܗܘܝܐ ܓܘ ܡܪܥܝܬܐ ܕܡܪܝ ܬܐܘܡܐ، ܗܠܐ ܦܝܫܝ ܚܕ ܝܪܚܐ ܐܚܪܢܐ ܝܘܢ ܒܣܦܪܐ، ܝܠܐ ܒܬ ܡܛܢ ܠܣܬܘܟܗܘܠܡ، ܩܕ ܕܥܪܢ ܬܦܩܢ ܒܐܢܫ̈ܐ ܕܝܗܘܐ ܚܙܝܢ̈ܐ ܙܘܕܐ ܡܢ ܚܕ ܝܪܚܐ ܩܕܡܝܐ. ܐܢܐ ܥܕܢܬ̈ܐ ܗܠܒܬ ܗܘܝܐ ܓܘ ܠܢܕܢ، ܚܕܟܡܐ ܬܦܩܝܬ̈ܐ ܐܝܬ ܗܘܐ ܠܝ ܬܡܐ، ܚܕܟܡܐ ܟܬܪ̈ܐ ܙܥܘܪ̈ܐ ܐܝܬ ܗܘܐ ܠܢ، ܐܝܢܐ ܫܟܝܪܐ ܡܪܝܐ ܝܘܡ ܩܐ ܝܘܡ ܨܦܝܝ، ܩܡ ܠܢ ܚܕܐ ܣܥܬܐ ܚܕܬܐ ܓܘ ܡܪܥܝܬܐ ܕܠܢܕܢ، ܐܢܫ̈ܐ ܐܝܬܢ ܐܠܗܐ ܝܢܐ ܓܒܐ ܕܥܕܬܐ، ܪܒܐ ܩܘܪܒܐ ܕܥܕܬܐ ܝܢܐ. ܐܝܬܠܢ ܚܕ ܥܘܡܪܐ ܙܥܘܪܐ ܬܡܐ، ܐܝܢܐ ܩܐ ܕܥܬܝܕ ܬܚܡܘܢܐ ܝܘܚ ܩܕ ܗܘܝ ܠܢ ܚܕ ܡܢܝܢܐ، ܚܕ ܥܘܡܪܐ ܒܘܫ ܓܘܪܐ ܩܕ ܡܬܚ ܠܗ ܓܘ ܡܪܥܝܬܐ ܕܠܢܕܢ. ܗܪ ܕܗܝ ܥܕܢܐ، ܗܘܝܐ ܓܘ ܣܘܝܕܢ ܓܘ ܡܪܥܝܬܐ ܦܪܝܫܐ ܬܦܩܐ، ܣܚ ܓܘܪܐ، ܝܘܡ ܚܕܒܫܒܐ ܕܥܒܪ ܝܢ ܗܘܐ ܓܘ ܝܘܬܒܘܪܝ، ܓܘ ܓܘܬܢܒܪܓ، ܩܕ ܣܡ ܗܘܐ ܠܝ ܚܕ ܕܝܩܢܐ ܕܫܡܫܘܬܐ، ܩܐ ܝܠܐ خريج صيدلة، ܐܠܗܐ ܒܪܟ ܠܗ ܫܡܫܐ ܣܡܝ، ܩܕ ܥܝܢܢ ܝܠܗ ܥܠܗ ܒܫܘܦܐ ܩܕ ܩܐ ܕܥܬܝܕ ܡܘܡܟܢ ܠܐ ܐܚܟܝ ܫܡܫܐ ܐܠܐ ܩܐ ܩܫܘܬܐ ܩܕ ܥܒܕ ܩܐ ܡܪܥܝܬܐ ܬܡܐ ܝܢ ܡܟܢܐ ܐܚܪܢܐ. ܫܒܘܥܐ ܕܒܐܬܝܐ ܝܠܗ ܐܡܪܝ ܒܬ ܗܘܢ ܓܘ ܕܢܡܪܟ، ܩܡ ܡܢܗ ܒܬ ܕܥܪܢ ܩܐ ܚܕܟܡܐ ܝܘܡܢ̈ܐ ܡܢܕܪܫ، ܒܬ ܐܙܠܢ ܡܢܕܪܫ ܩܐ ܠܢܕܢ، ܩܕ 25 ܒܝܪܚܐ ܐܝܬܠܝ ܓܡܥܬܐ ܡܢ ܥܠܝܡ̈ܐ ܘܥܠܝܡܬ̈ܐ ܡܢ youth group ܓܘ ܠܢܕܢ، ܘܚܕܒܫܒܐ 27 ܒܝܪܚܐ، ܐܢ ܡܪܝܐ ܒܣܡܐ ܠܗ ܒܬ ܥܒܕܚ ܪܙܐ، ܕܥܪܢ ܡܢܕܪܫ ܩܐ ܣܘܝܕܢ، ܩܕ ܚܕܒܫܒܐ ܕܩܘܕܫ ܥܕܬܐ ܡܢ ܒܬܪ ܬܪܝ ܝܪ̈ܚܐ، ܒܬ ܥܒܕܢ ܩܘܪܒܢܐ ܓܘ ܡܪܥܝܬܐ ܕܓܢܝ، ܦܝܫܐ ܩܪܝܬܐ ܡܪܥܝܬܐ ܕܟܘܪܣܝܐ، ܐܝ ܕܐܦܣܩܘܦܐ ܕܝܗܘܐ ܬܡܐ. ܗܠܒܬ، ܝܘܪܘܦ ܪܒܐ ܓܘܪܬܐ ܝܠܗ، ܓܘܪܬܐ ܝܠܗ، ܣܢܝܩܘܝܬ̈ܐ ܐܝܬܢ ܓܘܗ ܪܒܐ، ܠܐ ܝܠܗ ܐܝܟ ܚܕܐ ܐܘܦܪܟܝܐ ܩܐ ܛܘܦܣܐ ܐܝܬܠܢ ܓܘ ܟܢܕܐ ܚܣܝܘܬܐ ܡܪܝ ܥܡܢܘܐܝܠ ܝܠܗ ܓܘ ܟܢܕܐ ܐܚܟܝ، ܬܪܝ ܡܕܝܢܬ̈ܐ، ܬܠܬ ܡܕܝܢܬ̈ܐ ܐܝܬܠܗ، ܚܕ ܠܫܢܐ ܝܠܗ، ܚܕܐ ܡܪܕܘܬܐ ܝܠܗ، ܚܕ حضارة ܝܠܗ، ܚܕ culture ܝܠܗ. ܝܢ ܡܪܝ ܡܝܠܝܣ ܓܘ ܐܘܣܬܪܠܝܐ ܩܐ ܛܘܦܣܐ، ܝܢ ܡܪܝ ܐܘܐ ܓܘ ܟܠܝܦܘܪܢܝܐ، ܕܝܝ ܝܠܗ ܦܪܝܫܬܐ ܡܢ ܚܕ continent، ܡܢ ܚܕ ܩܐܪܐ، ܐܝܬ ܠܝ ܩܘܪܒܐ 12 ܐܬܪ̈ܘܬܐ ܝܙܢ ܬܦܩܢ ܒܝܗ، 12 ܠܫܢ̈ܐ، 12 ܩܢܘܢ̈ܐ، ܘ12 حضارات ܦܪ̈ܝܫܐ. ܪܒܐ ܟܟܚܐ ܐܝܬܢ، ܒܠܟܐ ܪܒܐ ܐܢܫ̈ܐ ܝܡܪܝ ܩܕ ܐܦܣܩܘܦܐ ܡܘܕܝ ܝܠܗ ܥܒܕܐ. ܐܝܢܐ ܒܚܫܒܐ ܝܘܢ ܐܢ ܪܒܐ ܓܗ̈ܐ ܚܒܪ̈ܐ ܝܢ ܡܢܕܝܢ̈ܐ ܕܫܡܥܝܬܘܢ ܠܗܘܢ ܒܣ ܝܢܐ ܓܘ ܥܢܟܒܐ ܒܘܫ ܙܘܕܐ، ܐܢ ܐܝܓܗ ܕܥܒܪܝܬܘܢ ܓܘ ܥܢܟܒܐ، ܐܝܓܗ ܕܥܒܪܝܬܘܢ ܓܘ ankawa.com ܒܬ ܚܙܝܬܘܢ ܚܒܪ̈ܐ ܒܚܘܪܙܐ ܝܢ ܬܦܩܝܬ̈ܐ ܕܒܥܒܕܢ ܠܗܘܢ ܓܘ ܟܠܗ ܝܘܪܘܦ. ܒܘܬ ܕܐܗܐ ܟܟܚܐ ܪܒܐ ܝܠܗ، ܐܝܢܐ ܥܡ ܕܐܝܢ ܫܟܪܢ ܫܡܐ ܕܐܠܗܐ، ܩܕ ܐܝܡܢ ܕܚܙܢ ܦܘܠܚܢܐ ܐܝܬܢ، ܐܝܟ ܕܐܡܝܪܝ ܩܕܡܬܐ ܩܐ ܕܝܘܟܘܢ ܓܘ ܪܙܐ، ܦܝܫܚ ܕܘܩܝܐ ܩܐ ܕܐܗܐ ܚܠܡܬ، ܫܘܪܝܚ ܒܙܪܥܐ ܘܫܘܪܝܚ ܒܚܙܝܐ ܛܥܘܢܝܬ̈ܐ ܕܦܘܠܚܢܐ ܕܡܪܝܐ ܡܘܝܐ ܠܗ ܠܐܝܬܘܬܐ ܐܢܝ ܩܘܪܒܐ ܕ20 ܫܢ̈ܐ ܕܝܘܢ ܗܘܝܐ ܓܘ ܝܘܪܘܦ. ܐܢܐ ܫܘܪܝܢ ܓܘ ܝܘܪܘܦ، ܐܝܢܐ ܡܨܢ ܐܡܪܢ ܫܘܪܝܢ ܬܚܘܬ ܨܝܦܪ، ܪܒܐ ܡܢܕܝܢ̈ܐ ܐܝܬ ܗܘܐ ܐܢܢܩܝ̈ܐ ܓܪܓ ܥܒܕܢ ܗܘܐ ܠܗܘܢ، ܘܫܟܘܪܢ ܐܠܗܐ ܩܕ ܡܨܝ ܠܝ ܕܡܛܢ ܐܠܗ ܒܗܝܪܬܐ ܕܡܪܝܐ، ܠܐ ܒܗܝܪܬܐ ܕܓܢܝ. ܗܠܒܬ ܗܝ ܒܣܝܡܐ ܟܗܢ̈ܐ ܟܠܗ ܕܝܢܐ ܥܕܢܐ ܥܒܝܕܐ ܚܠܡܬ، ܐܢ ܠܐܟܐ ܝܢ ܓܘ London ܝܢ ܓܘ Sweden، ܐܝܢܐ ܐܕܝܘܡ ܫܟܝܪܐ ܫܡܐ ܕܐܠܗܐ، ܩܫ̈ܐ ܐܝܬܠܢ ܓܘ ܝܘܪܘܦ ܩܘܪܒܐ ܕ14 ܩܫ̈ܐ ܐܝܬܠܢ ܗܕܝܐ ܓܘ ܝܘܪܘܦ، ܘܐܘ ܡܢܕܝ ܨܦܝܝ ܒܣܝܡܐ ܓܘܗ ܝܠܗ ܟܠܗ ܝܢܐ ܓܘܢܩ̈ܐ، ܠܐ ܝܢܐ ܣܒ̈ܐ ܕܝܝ. ܝܥܢܝ ܓܗܠܐ ܝܢܐ ܐܢܝ ܡܢܝ ܩܕ ܡܨܝ ܚܠܡܬ ܥܒܕܝ ܓܘ ܕܐܢܝ ܡܪܥܝܬ̈ܐ. ܡܢܕܝ ܒܣܝܡܐ ܓܘܗ ܝܠܗ ܡܫܬܡܥܢ̈ܐ ܝܢܐ، ܡܨܝܬܢ̈ܐ ܝܢܐ، ܣܒܒ ܗܘ ܡܢܕܝ ܒܘܫ ܩܕ ܡܨܐ ܚܕ ܐܦܣܩܘܦܐ ܥܒܕ ܠܗ ܘܡܢܬܝܬܐ ܗܘܐ، ܐܝܡܢ ܩܫܐ ܗܘܐ ܡܨܝܬܢܐ ܠܐܦܣܩܘܦܐ ܕܝܗ، ܝܢ ܐܦܣܩܘܦܐ ܗܘܐ ܡܨܝܬܢܐ ܠܦܛܪܝܪܟܐ ܕܝܗ. ܐܗܐ ܝܠܗ ܪܝܙܐ ܝܢ system ܓܘ ܥܕܬܐ. ܒܘܬ ܕܐܗܐ، ܓܘ ܡܬܚܐ ܕܐܢܝ ܫܢ̈ܐ، ܡܨܝ ܠܢ ܒܗܝܪܬܐ ܕܡܪܝܐ ܐܝܟ ܕܐܡܝܪܝ ܡܬܚ ܩܫ̈ܐ، ܗܪ ܕܗܝ ܥܕܢܐ ܡܨܝ ܠܢ ܩܕ ܥܕܬܐ ܗܘܝ ܠܗ ܡܘܠܟܢ̈ܐ. ܓܘ Stockholm ܗܝܟ ܡܢܕܝ ܠܝܬ ܗܘܐ ܠܢ، ܗܕܝܐ ܩܡ ܗܘܝ ܠܢ ܚܕ banquet، ܐܘܢܐ ܝܕܘܩܐ ܩܘܪܒܐ ܕ650 ܓܢܬ̈ܐ ܩܐ ܚܠܘܠܐ ܡܕܒܩܐ ܝܘܚ، ܘܐܝܬ ܠܢ ܩܢܝܬܐ ܡܢ ܒܬܪܗ، ܥܕܬܐ ܐܝܬ ܠܗ ܩܢܝܬܐ ܡܢ ܒܬܪܗ، ܠܐ ܐܢܐ ܛܟܣܘܬܐ ܩܕ ܠܐ ܐܡܪܝ ܡܪܝ ܐܘܕܝܫܘ ܐܝܬ ܠܗ ܩܢܝܬܐ، ܐܠܐ ܥܕܬܐ ܐܝܬ ܠܗ ܩܢܝܬܐ ܡܢ ܒܬܪܗ، ܝܗܒܐ ܝܘܚ ܒܝܕ ܚܕ متعهد، ܘܗܪ ܕܗܝ ܥܕܢܐ ܐܘܦ ܪ̈ܙܢ ܟܐ ܥܒܕܚ ܠܗܘܢ ܓܘܗ، ܟܠܗ ܚܕܒܫܒܢ̈ܐ ܘܥܐܕ̈ܐ ܡܪ̈ܢܝܐ ܟܐ ܥܒܕܚ ܠܗܘܢ ܓܘܗ. ܓܘ ܝܢܫܩܝ ܐܝܬ ܗܘܐ ܠܢ ܚܕ ܥܘܡܪܐ ܥܬܝܩܐ، ܙܘܕܢ ܠܢ ܚܕ ܥܘܡܪܐ ܚܕܬܐ. ܓܘ ܚܕܬܐ ܗܪ ܓܘ Sweden ܠܝܬ ܗܘܐ ܠܢ ܗܝܟ ܡܢܕܝ، ܙܘܕܢ ܠܢ ܚܕ ܥܘܡܪܐ ܪܒܐ ܫܦܝܪܐ، ܐܘܦ ܬܡܐ ܡܘܬܒ ܠܢ. ܗܕܝܐ ܓܘ ܚܕ ܡܕܝܢܬܐ ܐܚܪܢܐ Sweden ܡܘܫܟܚ ܚܕ ܒܢܝܢܐ ܐܚܪܢܐ، ܐܘܦ ܐܘܢ ܒܥܝܚ ܒܚܝܠܐ ܕܐܠܗܐ ܩܕ ܙܒܢܚ ܠܗ ܕܗܘܐ ܡܘܠܟ ܩܐ ܥܕܬܐ ܕܡܕܢܚܐ. ܓܘ Denmark، ܩܕ ܒܐܡܪܐ ܚܕܒܫܒܐ ܕܒܐܬܝܐ ܝܠܗ ܒܬ ܐܙܠܢ ܬܡܐ، ܐܝܬܠܢ ܥܘܡܪܐ ܘܐܘܢܐ ܒܢܝܐ ܝܘܚ، ܒܬ ܐܙܠܢ ܩܕ ܚܙܢ ܠܗܘܢ ܒܚܝܠܐ ܕܐܠܗܐ ܐܝܟܐ ܝܠܗ ܡܛܝܐ ܒܢܝܢܐ ܓܘ Aarhus، ܐܗܐ ܒܢܝܢܐ ܥܒܕܐ ܝܘܚ. ܠܐܟܐ ܓܘ ܓܪܡܢ ܫܟܝܪܐ ܫܡܐ ܕܐܠܗܐ، ܩܕ ܡܨܝ ܠܢ ܗܘ ܥܘܡܪܐ ܩܕܡܝܐ ܩܕ ܙܒܢܚ ܗܘܐ ܠܗ ܓܘ Borken، ܗܠܒܬ ܐܢܐ ܣܒܒ ܒܘܫ ܙܘܕܐ ܩܕ ܠܐܟܐ ܙܐ ܗܘܝ ܗܘܐ ܠܢ، ܐܝܢܐ Borken ܗܘܐ ܠܗ ܒܘܫ ܨܦܝܝ، ܣܒܒ ܒܘܫ ܒܪܙܢ ܝܢܐ ܬܡܐ، ܡܨܝ ܠܢ ܩܕ ܐܗܐ ܥܘܡܪܐ ܙܒܢܢ ܒ120,000 يورو، ܘܒܣܡ ܠܢ، ܥܒܕ ܠܢ، ܫܘܚܠܦ ܠܢ، ܥܒܕ ܠܢ ܐܝܟ ܥܕܬܐ ܕܡܕܢܚܐ، ܦܪܕܐ ܘܫܪܟܐ، ܘܥܒܕ ܠܝ ܩܘܕܫܐ ܕܡܕܢܚܐ ܣܝܡܝ ܠܗ ܥܒܕ ܠܝ ܩܐ ܕܝܗ، ܘܐܘܦ ܐܢܫ̈ܐ ܕܝܗܘܘ ܓܘ ܓܪܡܢ ܬܡܐ ܐܬܝܐ ܝܗܘܘ ܪܒܐ ܚܕܝܐ ܝܗܘܘ، ܘܗܘ ܥܘܡܪܐ ܩܕܡܝܐ ܕܝܠܗ ܒܫܡܐ ܕܡܪܝ ܥܒܕܝܫܘܥ ܡܪܝ ܩܪܕܚ، ܝܠܗ ܓܘ ܐܘܦܪܟܝܐ ܕܝܘܪܘܦ، ܝܥܢܝ ܓܘ ܐܒܪܫܝܐ ܝܢ diocese ܕܝܗ. ܓܘ ܟܠܗ ܥܕܬܢ، ܓܘ ܐܡܪܝܟܐ ܘܐܘܣܬܪܠܝܐ ܘܟܢܕܐ، ܐܝܟܐ ܕܐܙܠܚ ܠܝܬܢ ܥܘܡܪܐ ܒܫܡܐ ܕܡܪܝ ܥܒܕܝܫܘܥ. ܐܚܟܝ ܐܘܐ ܕܝܢ ܝܠܗ ܗܘ ܩܕܡܝܐ، ܡܘܬܒ ܠܢ ܓܘ Borken ܓܘ ܐܬܪܐ ܕܝܘܟܘܢ، ܗܘܐ ܒܪܝܟܐ ܩܐ ܟܠܘܟܘܢ. ܐܝܬ ܠܝ ܣܒܪܐ ܒܡܪܝܐ ܩܕ ܐܚܬܘܢ ܙܐ ܠܐܟܐ ܦܠܚܐ ܝܘܚ ܠܕܐܢܝ، ܠܐ ܚܫܒܝܬܘܢ ܠܐ ܝܘܚ ܦܠܚܐ، ܦܠܚܐ ܝܘܚ ܠܕܐܢܝ، ܩܕ ܐܘܦ ܠܐܟܐ ܒܚܝܠܐ ܕܐܠܗܐ ܥܕܬܐ ܗܘܝ ܠܗ ܫܘܬܐܣܐ، ܝܥܢܝ ܒܢܝܢܐ ܕܓܢܗ. ܗܝ ܒܣܝܡܐ ܪܒܐ ܩܬܘܠܝܩܝ̈ܐ، ܗܝ ܒܣܝܡܐ ܪܒܐ ܐܘܢܓܠܝܫ، ܕܝܢܐ ܒܝܗܒܐ ܡܢ ܐܢܐ ܥܒܕܐ ܝܘܚ ܚܠܡܬ ܓܘܗ. ܐܝܢܐ ܐܢܐ ܩܐ ܛܘܦܣܐ ܝܡܪܢ، ܡܘܕܝ ܚܕܪܢ ܓܘ ܐܬܪ̈ܘܬܐ. ܐܬܪ̈ܘܬܐ ܓܘ ܗܘܬܝܠܐ ܘܕܘܟܢ̈ܐ ܦܪ̈ܝܫܐ ܟܐ ܦܝܫܝ، ܐܝܢܐ ܗܡܫܐ ܐܡܪܝ ܒܝܬܐ ܕܓܢܗ ܐܢܫܐ ܩܡ ܒܝܬܐ. So ܐܚܢܢ ܗܝ ܒܣܝܡܐ ܝܠܗ ܥܒܪܐ ܕܝܗܒܠ ܠܢ ܩܐ ܕܝܢ، ܐܝܢܐ ܐܝܓܗ ܕܐܝܬܠܢ ܒܝܬܐ ܕܓܢܢ، ܥܘܡܪܐ ܕܓܢܢ، ܡܕܒܚܐ ܕܓܢܢ، ܓܘܠܢ ܡܘܬܒܐ ܝܘܚ ܬܡܐ، ܟܠ ܡܢܕܝ ܝܠܗ ܬܡܐ، ܪܒܐ ܒܘܫ ܦܫܝܛܬܐ ܝܠܗ، ܒܘܫ ܨܦܝܝ ܝܠܗ ܩܐ ܕܝܢ. ܩܐ ܒܘܬ ܕܐܢܐ، ܐܢܝ ܓܘܢܩ̈ܐ ܕܝܢܐ ܓܘ ܒܘܪܟܢܕ، ܐܦܢ ܝܕܥܝܬܘܢ ܐܬܘܪ̈ܝܐ ܗܡܫܐ ܠܐ ܒܥܝ ܡܢܬܝܬܐ، ܗܡܫܐ ܗܘܝ ܣܩܘܠܝ̈ܐ، ܗܡܫܐ ܒܥܝ ܩܕ ܚܪܘܬܐ ܗܘܝܐ، ܠܐ ܗܘܐ ܒܢܝܢܐ، ܠܐ ܙܒܢܚ ܡܢܕܝܢ̈ܐ، ܐܝܢܐ ܡܨܝ ܠܢ ܒܗܝܪܬܐ ܕܐܠܗܐ ܘܒܚܕܟܡܐ ܓܘܢܩ̈ܐ ܕܟܐ ܝܘܢ ܒܪܚܣܐ ܕܥܕܬܐ، ܩܕ ܐܗܐ ܒܢܝܢܐ ܙܒܢ ܠܢ، ܫܟܝܪܐ ܫܡܐ ܕܐܠܗܐ، ܣܒܒ ܟܡܐ ܕܗܘܝ ܠܘܟܘܢ ܡܘܠܟܢ̈ܐ ܐܢܝ ܝܢܐ ܩܕ ܡܘܢܘܟܘܢ ܘܢܘܓܘܟܘܢ ܕܐܬܝ. ܐܢܐ ܩܐ ܕܝܝ ܗܝܟ ܡܢܕܝ ܠܐ ܦܝܫ، ܐܢܐ ܗܝܟ ܡܢܕܝ ܠܐ ܝܠܗ ܕܡܘܢܝ. ܐܝܢܐ ܐܢܝ ܟܠܗ ܦܝܫܝ ܩܕ ܡܘܢܘܟܘܢ، ܩܕ ܡܘܢܘܟܘܢ ܘܩܕ ܡܬܘܟܘܢ. ܡܓܕ ܐܢܐ ܒܓܢܝ ܪܒܐ ܡܘܚܒ ܠܝ ܥܘܡܪܐ ܦܪܝܫܐܝܬ ܒܪ ܣܝܡܝܕܐ ܩܐ ܕܝܗ ܒܪܝܫܐ ܕܝܗ ܓܘ ܕܗܝ ܨܘ، ܘܐܠܗܐ ܝܗܒܠ ܓܘ ܕܗܝ ܗܝܒܐ، ܐܘܣܡ ܕܥܕܬܐ ܕܡܕܢܚܐ، ܚܙܐ ܕܪܫܐ ܕܥܘܡܪܐ ܦܪܕܐ ܓܪܝܫܐ، ܪܝܚܐ ܕܒܣܡܐ ܒܣܝܡܐ ܓܘ ܥܕܬܐ، ܗܠܒܬ ܡܘܝܐ ܝܢ ܘܙܐ ܡܢ ܕܝܪܐ ܟܘܡܢܐ ܚܕܟܡܐ ܡܢܘܟܘܢ ܫܡܝܥܐ ܝܢܐ ܓܘ ܥܝܪܩ، ܐܝܬܠܢ ܥܘܡܪܐ ܕܡܪܝ ܥܒܕܝܫܘܥ ܪܒܐ ܥܬܝܩܐ ܬܡܐ، ܫܩܝܠܢ ܗܘܐ ܚܕ ܓܘܙܐ، ܡܘܝܐ ܝܢ ܗܘܐ ܡܢܝ، ܘܐܝܢ ܙܪܝܥܐ ܠܝ ܗܪ ܗܝ ܓܘܙܐ ܓܘ ܥܘܡܪܐ ܕܡܪܝ ܥܒܕܝܫܘܥ ܓܘ ܒܘܪܟܢܕ، ܚܝܠܐ ܕܐܠܗܐ ܒܬ ܩܝܡܐ، ܡܨܝܬܘܢ ܫܩܠܝܬܘܢ ܡܢܗ ܝܠܗ ܒܘܪܟܬܐ. ܐܢܐ ܩܡܘ ܐܡܪܘܟܘܢ ܐܗܐ ܡܢܕܝ؟ ܣܒܒ ܡܓܕ ܩܐ ܕܐܢܝ ܐܢܫ̈ܐ ܕܝܢܐ ܗܘܝܐ ܡܪ̈ܥܐ، ܝܗܒܐ ܝܘܢ ܓܘܙܐ ܡܢ ܥܘܡܪܐ ܕܝܢܐ ܡܘܝܐ ܡܢ ܡܪܝ ܥܒܕܝܫܘܥ ܓܘ ܕܝܪܐ، ܒܣܝܡܐ ܝܢܐ. ܐܝܬ ܗܘܐ ܟܠܦܬ ܫܢ̈ܐ ܠܝܬ ܗܘܐ ܠܗܘܢ ܝܠ̈ܐ، ܝܗܒܠ ܠܝ ܗܘ ܓܘܙܐ ܩܐ ܕܝܗ، ܐܡܪܝ ܓܘ ܡܝ̈ܐ ܡܚܝܬܘܢ ܠܗ، ܫܬܝܬܘܢ ܐܬܝ ܘܓܘܪܐ ܚܡ ܥܘܕܠܐ ܝܠܗ ܕܝܗ ܡܫܢ ܐܪܒܥܐ ܝܠ̈ܐ ܩܡ ܡܚܝ. So ܠܐ ܝܠܗ ܚܝܠܐ ܓܘ ܓܘܙܐ، ܐܠܐ ܚܝܠܐ ܝܠܗ ܓܘ ܗܝܡܢܘܬܐ، ܓܘ ܕܗܝ ܩܕܝܫܘܬܐ، ܩܕ ܡܝܬܘܝܐ ܝܘܚ ܐܢܝ ܡܢܕܝܢ̈ܐ ܡܢ ܥܘܡܪ̈ܢܐ ܕܐܢܝ ܩܕܝܫ̈ܐ. So ܙܪܝܥ ܠܝ ܚܕ ܡܢ ܕܐܢܝ ܓܘܙܐ ܕܝܢܐ ܡܘܝܐ ܚܕ ܡܢܕܝ ܓܘ ܥܘܡܪܐ ܕܡܪܝ ܥܒܕܝܫܘܥ ܕܝܠܗ ܓܘ ܒܘܪܟܢܕ. ܠܐܟܐ، ܓܘ ܘܝܣܒܕܢ، ܣܢܝܩܐ ܝܬܘܢ ܩܕ ܗܘܝ ܠܘܟܘܢ ܒܢܝܢܐ ܕܓܢܘܟܘܢ. ܐܢܐ ܗܡܫܐ ܐܡܝܪܐ ܝܘܢ ܗܡܙܡܬܝ. ܐܝܢܐ ܐܢܐ ܠܐ ܝܘܢ ܗܡܫܐ ܠܐܟܐ. ܗܠܒܬ ܒܚܕܝܐ ܝܘܢ ܐܕܝܘܡ ܒܚܙܝܐ ܝܘܢ ܡܪܢ ܩܐ ܫܡܫ̈ܐ، ܐܠܗܐ ܒܪܟ ܫܡܫ̈ܐ ܡܢ ܩܫܐ ܕܢܝܐܝܠ ܘܩܫܐ ܐܦܝܦܢ ܘܗܘܐ ܒܣܝܡܐ ܩܕ ܚܠܡܬ ܥܒܝܕܐ ܝܘܢ ܠܐܟܐ. ܐܝܢܐ ܡܓܕ ܒܚܕܝܐ ܝܘܢ ܒܝܗ ܩܕ ܒܚܙܝܐ ܝܘܢ ܟܠ، ܐܠܗܐ ܒܪܟ ܓܘܢܩ̈ܐ، ܒܚܙܝܐ ܝܘܢ ܫܘܚܠܦܐ، ܒܚܙܝܐ ܝܘܢ ܒܘܫ process ܗܘܐ ܠܗ ܗܘܝܐ، ܒܘܫ ܡܢܬܝܬܐ، ܣܝܥܬܐ ܕܙܡܪ̈ܐ ܪܒܐ ܫܦܝܪܐ ܝܠܗ ܒܙܡܪܐ، ܪܝܙܐ ܓܘ ܥܕܬܐ. ܐܢܝ ܡܢܕܝܢ̈ܐ ܝܢܐ ܒܣܝܡ̈ܐ ܕܚܡܝ ܠܗ ܣܩܠܐ ܓܘ ܥܕܬܐ. ܐܗܐ ܝܠܗ. ܐܢܐ ܒܓܢܝ ܡܚܒܢ ܐܢ ܐܝܬܢ ܚܕ ܐܢܫܐ ܡܢܘܟܘܢ ܡܚܐ piano ܝܢ ܡܚܐ organ، ܪܒܐ ܒܚܕܢ، ܐܢܐ ܒܬ ܡܠܦܢ ܠܗ ܡܘܕܝ ܡܚܐ، ܩܕ ܡܚܐ ܐܘܦ ܓܘ ܥܕܬܐ. ܐܢܐ ܒܓܢܝ ܡܚܢ. ܐܝܓܗ ܕܠܐ ܥܒܕܐ ܪܙܐ ܚܕܟܡܐ ܓܗ̈ܐ ܡܢ ܙܡܪ̈ܐ ܙܐ، ܝܗܘܐ ܡܢܗ ܒܡܚܝܐ organ ܝܢ piano، ܒܣܩܠܐ، ܒܙܡܪܐ، ܩܕ ܝܗܒܚ ܬܫܒܘܚܬܐ ܩܐ ܐܠܗܐ، ܒܘܫ ܩܠܐ ܒܣܝܡܐ ܒܬ ܦܠܛ ܓܘ ܥܕܬܐ. ܐܝܢܐ ܩܐ ܠܐܟܐ، ܒܥܝܢ ܐܝܐ ܩܕ ܐܡܪܢ ܩܐ ܕܝܘܟܘܢ ܦܝܫܐ ܩܐ ܬܫܥܝܬܐ، ܓܘ ܘܝܣܒܕܢ، ܐܢܐ ܠܐ ܝܘܢ ܡܩܘܝܐ ܩܕ ܥܘܡܪܐ ܗܘܝ ܠܢ ܓܘ ܘܝܣܒܕܢ. ܐܢܐ ܡܩܘܝܐ ܝܘܢ ܩܕ ܥܘܡܪܐ ܐܘܦ ܠܐ ܗܘܝ ܠܗ ܓܘ ܘܝܣܒܕܢ، ܗܘܝ ܠܗ ܓܘ ܡܐܝܢܣ ܒܬ ܙܒܢܚ ܠܗ. ܐܚܬܘܢ ܐܢܫ̈ܐ ܕܘܝܣܒܕܢ ܒܬ ܡܫܟܚܚ ܚܕ ܥܘܡܪܐ ܩܕ ܗܘܐ، ܗܠܒܬ، ܗܘܝ ܠܗ buses، ܗܘܝ ܠܗ ܡܫܝܢܐ ܩܕ ܡܛܝ ܐܠܗ، ܡܘܫܟܚ ܠܢ ܚܕ ܒܢܝܢܐ، ܡܘܫܟܚ ܠܢ ܚܕ ܐܪܥܐ، ܦܪܝܫܐܝܬ ܐܢܐ ܛܥܝܢ ܒܬܪ ܚܕ ܒܢܝܢܐ. ܐܢ ܗܘܝܐ ܚܕ store ܝܠܗ، ܡܘܕܝ ܝܠܗ، ܙܒܢܚ ܠܗ، ܫܚܠܦܚ ܠܗ، ܒܬ ܥܒܕܚ ܠܗ ܥܘܡܪܐ ܩܕ ܐܢܫ̈ܐ ܕܘܝܣܒܕܢ ܡܛܝ ܐܠܗ. ܐܢ ܡܘܫܟܚ ܠܢ ܚܕ ܕܘܟܐ ܒܦܠܓܐ، ܫܡܥ ܠܝ ܗܕܝܐ ܕܘܟ ܩܘܝܐ ܒܪܘ، ܚܕ ܕܘܟܐ ܝܠܗ ܒܝܠ ܡܐܝܢܣ، ܒܝܠ ܘܝܣܒܕܢ، ܐܢ ܐܝܢ ܡܘܫܟܚ ܠܢ ܚܠܐ ܩܐ ܕܝܢ ܒܬ ܫܩܠܚ ܠܗ. ܐܝܢܐ ܐܢ ܡܘܫܟܚ ܠܢ ܚܕ ܕܘܟܐ ܓܘ ܡܐܝܢܣ ܒܝܢܘ، ܪܒܐ ܨܦܝܝ ܝܠܗ، ܣܒܒ ܬܡܐ ܒܘܫ ܐܪܙܢ ܒܬ ܗܘܝ، ܒܬ ܙܒܢܚ ܠܗ، ܡܢ ܠܐܟܐ ܚܝܫܐ ܐܢܐ ܠܡܐܝܢܣ ܒܝܢܘ ܩܘܪܒܐ ܪܒܥ ܣܥܬ، 20 دقيقة ܫܦܘܝܐ ܒܒܨ، ܐܝܢܐ ܗܘ ܡܢܕܝ ܐܢܢܩܝܐ ܝܠܗ ܩܕ ܒܬ ܗܘܝ ܠܢ ܐܚܢܢ ܒܥܘܡܪܐ ܕܓܢܢ، ܒܢܝܢܐ ܕܓܢܢ، ܒܫܡܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܡܪܝܐ ܒܣܡܐ. ܘܐܝܡܢ ܡܘܫܟܚ ܠܢ ܒܢܝܢܐ، ܚܝܠܐ ܕܐܠܗܐ، ܨܠܝܬܘܢ ܟܠܘܟܘܢ ܛܠܒܝܬܘܢ ܡܘܚܒ̈ܝ، ܨܠܝܡܘܢ، ܣܒܒ ܐܠܗܐ ܫܡܥ ܠܗ ܩܠܘܟܘܢ. ܨܠܝܡܘܢ ܟܠܘܟܘܢ ܓܘ ܒܬܘܟܘܢ، ܝܐ ܡܪܝܐ ܦܬܘܚ ܠܗ ܓܘ ܦܬܢ، ܩܕ ܚܕ ܒܢܝܢܐ ܡܫܟܚܚ، ܩܕ ܗܘܐ ܩܐ ܚܩܪܐ ܕܫܡܘܟ. ܨܠܝܡܘܢ ܐܢܐ ܚܒܪ̈ܐ ܡܘܪܘܢ ܩܐ ܡܪܝܐ، ܒܬ ܚܙܝܬܘܢ ܐܠܗܐ ܒܬ ܦܬܚ ܠܗ ܓܘ ܦܬܢ. ܠܐ ܙܕܥܝܬܘܢ، ܗܡܫܐ ܗܘ ܪܥܝܐ ܝܙܠ ܩܕܡܐ. ܠܐ ܙܕܥܝܬܘܢ ܡܢ ܕܒܚܬܐ، ܣܒܒ ܐܢܐ ܗܘ ܩܕܡܝܐ ܒܬ ܕܒܚܢ ܓܘܘܟܘܢ. ܐܢܐ ܗܘ ܩܕܡܝܐ، ܩܕ ܗܘܢ ܛܘܦܣܐ ܩܐ ܐܚܪ̈ܢܐ. ܩܫܐ ܦܬܝܘ ܩܡ ܚܕܟܡܐ ܝܘܡܢ̈ܐ ܝܠܗ ܒܣܠܝܐ ܒܣܝܡܐ ܒܓܢܗ. ܟܠܢ ܒܬ ܕܒܚ، ܟܠܢ ܒܬ ܗܘܚ ܚܝ̈ܐ. ܗܡܘܢܐ ܚܕ ܚܕ ܡܢܘܟܘܢ ܒܬ ܗܘܝܬܘܢ ܠܐܟܐ، ܟܠ ܚܕ ܚܘܨܝܬܗ ܒܬ ܝܗܒܠ ܙܘܙ̈ܗ ܩܕ ܡܨܚ ܐܚܢܢ ܗܘ ܒܢܝܢܐ ܩܕ ܙܒܢܚ ܠܗ. ܐܝܢܐ ܕܟܘܪܘܢ ܟܡܐ ܒܣܝܡܬܐ ܐܝܡܢ ܒܬ ܗܘܝܐ، ܐܝܡܢ ܕܚܙܬ ܐܢܬ ܠܒܢܝܢܐ ܟܬܝܒܐ ܥܕܬܐ ܕܡܕܢܚܐ. ܟܡܐ ܒܬ ܚܕܝܬ ܒܬ ܥܒܪܬ ܒܢܝܢܐ ܕܓܢܘܟ، ܥܕܬܐ ܕܓܢܘܟ، ܛܟܣܐ ܕܓܢܘܟ، ܟܠ ܡܢܕܝ ܦܝܫܐ ܬܡܐ. So ܨܠܝܬܘܢ ܘܛܠܒܝܬܘܢ ܩܕ ܡܪܝܐ ܗܝܪ ܩܕ ܗܘܝ ܠܢ ܓܘ ܡܪܥܝܬܐ ܒܢܝܢܐ ܕܓܢܢ ܠܐܟܐ ܓܘ ܕܐܗܐ ܐܬܪܐ. ܗܠܒܬ ܐܢܐ ܠܐ ܝܘܢ، ܐܚܟܝ ܒܬ ܠܐܟܐ ܐܘܦ ܓܘ ܡܢܫܢ ܐܡܝܪܝ ܩܐ ܕܝܗ ܩܕ ܩܐ ܕܥܬܝܕ ܬܚܡܢܝܬܘܢ ܡܫܟܚܝܬܘܢ ܚܕ ܒܢܝܢܐ ܐܘܦ ܐܢ ܕܒܩ 100 ܓܗ̈ܐ ܡܠܝܢܐ. ܩܐ ܡܢܫܢ ܘܚܕܪ̈ܘܢܐ ܕܝܗ ܡܠܝܢܐ. ܐܢ ܡܘܫܟܚ ܠܢ ܩܡ ܗܘܝ ܠܢ ܨܝܬܐ ܬܡܐ ܒܙܒܢܚ. ܚܝܠܐ ܕܡܪܝܐ. ܘܓܘ ܓܪܡܢ ܣܒܒ ܝܘܚ ܪܘܝܚܐ، ܣܒܒ ܝܠܗ ܪܒܐ ܡܪܥܝܬܐ ܓܘܪܬܐ. ܐܢܐ ܠܐ ܝܘܢ ܬܚܡܘܢܐ ܐܚܟܝ ܬܠܬܐ ܩܫ̈ܐ ܕܝܢܐ ܕܝܗ، ܐܠܐ ܬܚܡܘܢܐ ܬܪܝ ܩܫ̈ܐ ܐܚܪ̈ܢܐ ܕܣܝܡܢ. ܩܕ ܗܘܝ ܠܢ ܚܡܫܐ ܩܫ̈ܐ ܓܘ ܓܪܡܢ. ܣܒܒ ܐܝܬܠܢ ܣܢܝܩܘܝܬ̈ܐ ܩܕ ܐܙܠܝ ܡܛܝ ܐܠܗ. ܐܝܬܠܢ ܕܘܟܢ̈ܐ ܚܕܟܡܐ ܓܗ̈ܐ ܩܫܐ ܕܢܝܐܝܠ ܒܫܒܩܐ ܝܠܗ، ܒܚܫܐ ܠܫܬܘܬܓܪܬ، ܒܚܫܐ ܠܕܘܟܢ̈ܐ ܐܚܪ̈ܢܐ. ܗܕܝܐ ܝܠܗ ܓܘ ܬܚܡܢܬܝ ܩܕ ܬܪܝ ܩܫ̈ܐ ܐܬܝ ܠܢ ܚܝܠܐ ܕܐܠܗܐ ܩܕ ܣܝܡܚ ܡܬܚ ܠܗܘܢ ܓܘ ܓܪܡܢ ܩܕ ܥܒܕܝ ܚܠܡܬ ܩܐ ܒܢܘܢ̈ܐ ܘܒܢܬ̈ܐ ܕܡܠܬܢ. ܩܡܘ ܐܗܐ ܡܢܕܝ ܒܥܒܕܐ ܝܘܚ؟ ܣܒܒ ܟܡܐ ܕܐܝܬܠܢ ܟܗܢ̈ܐ ܒܬ ܗܘܝ ܬܦܩܝܬ̈ܐ ܒܡܪܥܝܬܐ، ܡܪܥܝܬܐ ܒܬ ܓܡܥ، ܐܝܟ ܥܪܒܐ ܠܓܒܐ ܕܡܫܝܚܐ، ܟܠܢ ܒܬ ܓܡܥܚ ܠܓܒܐ ܕܥܕܬܐ. ܐܝܢܐ ܐܝܓܗ ܕܩܫ̈ܐ ܠܝܬ ܠܢ، ܟܠ ܐܫܬܐ ܝܪ̈ܚܐ ܚܕ ܓܗܐ ܒܬ ܗܘܝ ܚܠܡܬ، ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܒܬ ܐܙܠܝ. ܒܬ ܐܙܠܝ ܠܥܕܬܐ ܕܩܬܘܠܝܩܝ̈ܐ، ܒܬ ܐܙܠܝ ܠܥܕܬܐ ܕܣܘܪ̈ܝܢܝܐ، ܒܬ ܐܙܠܝ ܠܥܕܬܐ ܕܟܠܕܝ̈ܐ، ܒܬ ܐܙܠܝ ܠܥܕܬܐ ܕܐܚܪ̈ܢܐ، ܡܢ ܟܠ ܐܝܩܪܐ. ܐܝܢܐ ܗܘܝ ܠܢ ܒܢܝܢܐ ܕܓܢܢ، ܗܘܝ ܠܢ ܩܫܐ ܕܓܢܢ، ܐܘܦ ܐܚܢܢ ܝܘܚ ܥܕܬܐ ܕܝܠܢܝܬܐ، خصوصيات ܐܝܬܠܢ، ܘܕܐܗܐ ܓܪܓ ܚܡܚ ܠܗ ܘܓܒܘܬܢ ܐܘܦ ܐܚܢܢ ܩܐ ܒܢܘܢ̈ܢ ܘܒܢܬܢ ܕܝܢܐ ܒܚܝܐ ܓܘ ܕܐܗܐ ܐܬܪܐ. So ܒܚܝܠܐ ܕܡܪܝܐ ܐܝܟ ܕܒܐܡܪܐ ܝܘܢ ܩܕ ܠܐ ܓܘ ܕܐܗܐ ܫܢܬܐ، ܓܘ ܕܐܗܐ ܫܢܬܐ ܕܝܠܗ ܒܐܬܝܐ، ܒܬ ܡܬܚ ܚܕ ܗܠ ܬܪܝ ܩܫ̈ܐ ܐܚܪ̈ܢܐ ܠܐܗܐ ܐܬܪܐ ܕܓܪܡܢ. ܘܐܚܬܘܢ ܐܝܟ ܓܪܡܢ ܗܕܝܐ ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܦܪܝܫܐܝܬ ܡܪܥܝܬܐ ܕViesbaden، ܗܝ ܒܣܝܡܐ ܩܕ ܟܠܗ ܕܝܢܐ ܦܠܝܚܐ ܓܘܗ ܣܝܥܬ̈ܐ ܘܗܠ ܐܕܝܐ ܩܕ ܝܢܐ ܐܚܘܢܢ ܝܘܚܢܢ ܦܠܚܐ ܝܠܗ، ܐܦܢ ܐܝ ܗܡܙܡܬܐ ܪܒܐ ܓܗ̈ܐ ܝܘܢ، ܐܝܢܐ ܗܘ ܒܣܝܡܐ ܐܚܘܢܢ ܝܘܚܢܢ ܩܕ ܦܠܝܚܐ ܝܠܗ، ܐܝܢܐ ܩܐ ܕܥܬܝܕ ܒܬ ܡܬܚ ܛܠܝܒܐ ܚܡܫܐ ܒܥܝܚ ܗܝܪܢܐ، ܒܥܝܚ ܓܘܢܩ̈ܐ، ܚܡܬܐ ܕܐܬܝ ܐܣܩܝ ܓܘ ܣܝܥܬܐ. ܐܕܝܘܡ ܝܠܗ ܝܘܚܢܢ، ܩܕܡ ܒܫܩܠ ܫܘܦܐ ܡܪܩܘܣ، ܩܕܡ ܒܫܩܠܐ ܫܘܦܐ ܕܝܢܐ، ܐܣܩܝ ܗܕܟܐ ܗܘܝ ܫܘܚܠܦܐ، ܐܚܢܢ ܒܥܝܚ ܫܘܚܠܦܐ. ܐܝܢܐ ܒܥܝܚ ܐܢ ܐܢܫ̈ܐ ܕܝܢܐ ܒܐܡܪܐ ܩܡܘ ܐܚܟܝ ܐܘܐ، ܫܒܘܩ ܐܬܝ ܐܡܪܝ ܐܢܐ ܒܥܝܢ ܐܣܩܝ ܓܘ ܣܝܥܬܐ، ܒܥܝܢ ܦܠܛܢ ܓܘ ܣܝܥܬܐ. ܐܣܩܝ ܗܕܝܐ ܦܠܚܝ، ܐܣܩܝ ܡܢܗ، ܗܠ ܐܝܓܗ ܕܒܚܝܠܐ ܕܐܠܗܐ ܚܕܟܡܐ ܡܢܕܝܢ̈ܐ ܒܬ ܥܒܕܚ ܠܗܘܢ، ܗܝ ܥܕܢܐ ܚܬܘܬܐ، ܟܠ ܒܥܐ ܦܐܫ ܡܕܒܪܢܐ، ܗܘܐ ܚܠܦ ܡܕܒܪܢܐ، ܗܘܐ ܒܬ ܗܘܐ، ܐܝܟ ܕܐܡܝܪܝ ܓܘ ܥܕܬܐ ܐܕܝܘܡ ܓܘ ܟܪܡܐ، ܐܚܢܢ ܠܐ ܝܘܚ ܩܕ ܗܘܚ ܡܪ̈ܘܬܐ. ܘܕ ܐܬܐ ܦܠܚ ܓܘ ܣܝܥܬܐ ܙܐ ܝܠܗ ܪܓܘܬܐ ܒܥܒܕܐ. ܠܐ ܗܘܐ ܚܕ ܫܘܦܝܢܐ ܝܠܗ ܘܙܝܪܐ. ܘܕܦܠܚܐ ܝܠܗ ܓܘ ܣܝܥܬܐ ܙܐ ܝܠܗ ܪܓܘܬܐ ܒܥܒܕܐ ܩܐ ܡܫܝܚܐ ܘܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܐܚܬܘܢ ܐܝܟ Wiesbaden ܗܝ ܒܣܝܡܐ ܪܒܐ ܩܕ ܕܐܟܝ ܡܢ ܐܚܢܢ ܒܢܝܚ ܗܘܐ ܐܘܢܐ ܕܐܘܪܗܝ، ܒܢܝܢܐ ܓܘ ܣܬܘܟܗܘܠܡ، ܥܕܢܐ ܛܠܝܒܐ ܗܘܐ ܕܝܢܐ ܡܢ ܡܪܥܝܬܐ ܕܠܐܟܐ 65,000، ܗܝ ܒܣܝܡܐ ܪܒܐ ܩܕ ܥܒܝܪܐ ܝܗܘܐ. ܐܕܝܐ ܩܘܪܒܐ ܕ20,000 ܡܢܝܗܝ ܕܝܪܐ ܝܢܐ، ܣܒܒ ܐܢܐ ܡܢ ܬܠܡܝ̈ܕܐ ܕܝܠ ܣܝܥܬܐ ܕܝܢ ܓܘ ܣܬܘܟܗܘܠܡ، ܩܘܪܒܐ ܕ18، 20,000 ܡܢ ܕܝܢܐ ܕܝܘܟܘܢ ܒܕܪܐ ܝܘܚ. ܘܗܕܝܐ ܩܕ ܐܗܘܠ ܐܘܪܗܝ ܝܠܗ ܫܟܝܪܐ ܡܪܝܐ ܪܒܐ ܨܦܝܝ، ܐܡܝܪܝ ܩܕ ܫܪܝܬܘܢ ܡܙܝܘܕܐ، ܣܒܒ ܝܪܚܐܝܬ 1000 ܝܘܪܘ ܫܕܪܚ ܩܐ ܠܐܟܐ، ܐܡܝܪܝ ܩܕ ܡܙܝܕܚ ܠܗܘܢ ܩܕ ܥܒܕܚ ܠܗܘܢ 2 ܒܠܟܐ 3000 ܝܪܚܐܝܬ، ܩܕ ܟܠ ܟܠܢܐܝܬ ܦܪܩܬ ܡܢ ܕܝܢܐ ܕܝܗܘܐ ܫܩܝܠܗ ܡܢ ܡܪܥܝܬܐ ܕViesbaden. ܘܥܕܬܐ، ܓܪܓ ܚܕ ܡܢܕܝ ܐܚܪܢܐ ܐܡܝܪܝ ܠܗܘܢ ܙܐ ܡܚܒܝ ܩܕ ܝܕܥܝܬܘܢ، ܥܕܬܐ ܠܐ ܝܠܗ، Wiesbaden ܝܠܗ ܒܢܘܫܗ، Borken ܝܠܗ ܒܢܘܫܗ، ܣܬܘܟܗܘܠܡ ܝܠܗ ܒܢܘܫܗ. ܠܐ ܝܠܗ ܗܕܟܐ ܡܚܒܝ. ܐܢܐ ܝܘܢ ܐܦܣܩܘܦܐ، ܝܘܢ ܡܫܬܐܠܢܐ ܩܐ ܟܠܗ ܡܪܥܝܬܐ ܕܐܝܬܠܢ ܓܘ ܝܘܪܘܦ. ܐܢܐ ܒܬ ܫܩܠܢ ܙܘܙ̈ܐ ܡܢ ܣܬܘܟܗܘܠܡ ܒܬ ܫܕܪܢ ܩܐ ܝܘܬܒܘܪܝ، ܡܢ ܝܘܬܒܘܪܝ ܒܬ ܫܩܠܢ ܙܘܙ̈ܐ ܒܬ ܫܕܪܢ ܩܐ Wiesbaden، Wiesbaden ܒܬ ܫܩܠܢ ܫܕܪܢ ܩܐ Borken. ܐܗܐ ܝܠܗ ܘܠܝܬܐ ܕܝܝ، ܣܒܒ ܐܗܐ ܙܘܙ̈ܐ ܝܠܗ ܕܥܕܬܐ ܕܡܕܢܚܐ، ܡܘܠܟܢܐ ܝܠܗ ܥܕܬܐ ܕܡܕܢܚܐ. ܠܐ ܝܠܗ ܟܠ ܚܕ ܡܪܥܝܬܐ، ܟܠ ܚܕ ܩܫܐ، ܟܠ ܚܕ ܣܝܥܬܐ ܒܐܡܪܝ ܐܢ ܕܝܢ ܝܢܐ ܓܪܓ ܠܐ ܦܪܩ. ܠܐ ܡܚܒܝ. ܣܒܒ ܣܢܝܩܘܬܐ ܐܝܬܠܢ. ܐܝܟ Wiesbaden ܗܘܐ ܠܗ ܗܝܪܬܐ ܩܐ ܕܝܢ، ܐܬܝܐ ܚܕ ܥܕܢܐ ܒܚܝܠܐ ܕܐܠܗܐ ܐܝܡܢ ܙܒܢ ܠܢ ܚܕ ܒܢܝܢܐ، ܗܘܐ ܠܗ ܣܢܝܩܘܬܐ ܡܢ ܟܣܠܢ ܒܬ ܫܕܪܚ ܙܘܙ̈ܐ ܩܐ ܟܣܠܘܟܘܢ. ܒܕܝܢܐ. ܗܠ ܩܕ ܡܘܕܝ ܕܝܢܐ ܒܫ، ܐܢܐ ܩܡܘ ܫܩܠ ܠܝ ܕܝܢܐ ܡܢ Wiesbaden؟ ܣܒܒ ܐܢ ܐܙܠܢ ܗܘܐ ܫܩܠܢ ܗܘܐ ܕܝܢܐ ܡܢ ܒܢܟܐ، ܗܝ ܥܕܢܐ ܓܪܓ ܦܪܥܢ ܗܘܐ ܪܢܬܐ ܕܝܗ. So ܐܝܢܝ ܝܠܗ ܒܣܝܩܐ، ܠܐ ܒܥܝܚ ܦܪܥܚ ܙܘܙ̈ܐ ܚܘܪܝܐ. ܐܝܬ ܐܗܐ ܝܠܗ ܒܚܝܠܐ ܕܐܠܗܐ ܩܕ ܐܚܢܢ ܓܘ ܒܝܙܒܕܢ ܩܡ ܗܘܝ ܠܘܟܘܢ ܐܚܢܢ ܒܢܝܢܐ ܕܫܕܪܚ ܥܝܪܬܐ ܩܐ ܕܝܘܟܘܢ ܡܢ ܠܢܕܢ، ܡܢ ܡܟܢ̈ܐ ܐܚܪ̈ܢܐ، ܩܕ ܗܘܝܐ ܣܢܕܬܐ ܩܐ ܕܐܗܐ ܡܪܥܝܬܐ. ܣܒܒ ܐܝܟ ܕܐܡܪܝ، ܥܕܬܐ ܕܡܕܢܚܐ ܕܝܘܪܘܦ ܝܠܗ ܟܠܗ ܚܕ ܣܢܕܘܩܐ ܝܠܗ. ܠܐ ܩܕ ܐܡܪܝ ܐܢܐ ܙܘܙ̈ܐ ܕܝܢ ܝܢܐ، ܘܗܝܟ ܚܕ ܠܝܬ ܠܗ ܗܩܘܬܐ. ܘܐܝܟ ܕܐܡܪܝ ܓܘ ܠܢܕܢ ܙܐ ܡܘܚܒ̈ܝ، ܪܒܐ ܒܚܕܢ ܐܬܘܪܝܐ ܛܒܢܐ ܕܥܕܬܐ ܕܡܕܢܚܐ، ܗܘܝ ܠܗ ܒܘܩܪ̈ܐ ܐܚܪ̈ܢܐ، ܠܐ ܐܚܟܝ ܒܘܬ ܙܘܙ̈ܐ ܒܩܪ. ܩܡܘ ܐܚܟܝ ܒܣ ܙܘܙ̈ܐ ܒܩܪܚ؟ ܩܡܘ ܠܐ ܒܩܪܚ ܥܕܬܐ ܟܡܐ ܓܪܘܣܐ ܝܠܗ، ܟܡܐ ܫܡܫ̈ܐ ܣܝܡ̈ܐ، ܟܡܐ ܐܦܣܩܘܦ̈ܐ ܣܝܡ̈ܐ، ܟܡܐ ܟܗܢ̈ܐ ܐܝܬܠܗ، ܟܡܐ ܟܬܒ̈ܐ ܣܢܝܩ̈ܐ؟ ܩܡܘ ܐܚܟܝ ܒܣ ܙܘܙ̈ܐ ܗܡܙܡܚ؟ ܐܝ ܝܠܗ ܚܕ ܒܘܩܪܐ ܪܒܐ ܓܘܪܐ. ܐܢܐ ܐܡܝܪܘܟܘܢ ܝܘܢ ܗܡܫܐ ܡܘܚܒ̈ܝ، ܐܢ ܚܝܐ ܝܘܢ ܓܘܘܟܘܢ ܝܢ ܒܫܒܩ ܡܝܬܚ ܐܙܠܚ، ܘguarantee ܒܝܗܒܢܘܟܘܢ، ܗܝܟ ܥܕܢܐ ܚܕ ܡܢܘܟܘܢ، ܓܘ ܟܠܗ ܝܘܪܘܦ، ܓܘ ܟܠܗ ܥܕܬܐ ܕܡܕܢܚܐ، ܚܕ ܠܐ ܡܨܐ ܦܫܛ ܠܗ ܐܝܕܗ ܓܘ ܥܝܢܝ ܩܕ ܐܡܪ ܐܢܬ ܓܢܝܒܐ ܝܘܬ. ܗܝܟ ܥܕܢܐ. ܚܛܪ ܓܡ ܥܒܕܢ ܠܘܟܘܢ. ܐܝܬ ܠܝ ܣܗܕܘܬܐ ܩܡ ܐܠܗܐ ܒܝܗܒܐ. ܐܠܐ ܐܢܐ ܦܠܚܚ، ܫܩܠܚ ܙܘܙ̈ܐ ܡܢ ܬܡܐ، ܡܢ ܬܡܐ، ܐܚܟܝ ܩܕ ܡܘܕܝ؟ ܒܢܚ ܠܗ ܥܕܬܐ. ܣܒܒ ܐܝܟ ܕܐܡܪܝ، ܐܢܐ ܠܐ ܝܘܢ، ܒܐܢܓܠܝܣܝܐ ܐܡܪܝ ܠܗ selfish، ܠܐ ܝܘܢ أناني. ܐܢܐ ܠܐ ܬܚܡܢܢ ܒܘܬ ܓܢܝ. ܟܠܗ ܟܟܚܐ ܥܒܕܐ ܝܘܢ ܐܕܝܘܡ ܓܘ ܝܘܪܘܦ، ܩܕ ܗܘ ܐܦܣܩܘܦܐ ܕܐܬܐ ܡܢ ܒܬܪ ܡܢܝ ܡܢܝܚ. ܠܐ ܟܟܚ ܩܕ ܐܢܐ ܟܟܚܐ. ܐܢܐ ܟܟܚܐ ܝܘܢ ܩܕ ܡܢ ܒܬܪ ܡܢܝ ܡܢܝܚ. ܚܕ ܩܫܐ ܓܘ ܡܪܥܝܬܐ ܓܪܓ ܦܠܚ، ܦܠܚ ܩܕ ܥܒܕ ܫܘܠܢ̈ܐ ܩܕ ܗܘ ܩܫܐ ܕܐܬܐ ܡܢ ܒܬܪ ܡܢܗ ܡܢܝܚ. ܠܐ ܐܚܟܝ ܒܘܬ ܓܢܗ. ܡܫܝܚܐ ܠܐ ܬܚܡܢ ܒܘܬ ܓܢܗ. ܘܟܠܗ ܥܠܡܐ ܚܝܐ ܕܗܘ. ܐܗܐ، ܗܠܒܬ ܐܢܐ ܐܢܫ̈ܐ ܝܗܒܠ ܠܝ criticize، ܐܢܫ̈ܐ ܠܝܡܝ ܠܝ، ܐܢܫ̈ܐ ܗܡܙܡܝ ܐܠܝ، ܐܝܢܐ ܪܒܐ ܓܗ̈ܐ ܐܝܟ ܕܐܡܪܝ ܩܐ ܚܕ ܡܢ ܩܫ̈ܐ ܕܐܢܐ ܝܘܡܢ̈ܐ ܐܡܪܝ، ܫܒܝܗ ܗܡܙܡܢ̈ܐ، ܐܝܢܐ ܚܙܝ ܐܡܢܝ ܝܠܗ ܗܝ ܐܢܢܩܝܬܐ. ܐܕܝ ܝܠܗ ܐܢܢܩܝܬܐ ܬܚܡܢ ܕܝܗ. ܗܝ ܐܚܪܬܐ ܕܐܡܪܚ ܡܣܐܠܐ ܣܘܪܝܝܐ ܐܪܒܥܐ ܩܐ ܦܪܩܐ ܠܐܟܐ. ܣܒܒ ܐܬܘܪܝܐ ܣܘܪܝܝܐ ܒܫܡܢ ܐܡܪܢ، ܪܒܐ ܗܣܢܝ ܝܠܗ ܩܕ نقد ܥܒܕ، ܪܒܐ ܗܣܢܝ ܝܠܗ criticize ܥܒܕ. ܩܕ ܐܚܟܝ ܕܐܢ، ܐܝܢܐ ܠܐ ܬܚܡܢ ܩܕ ܘܣܕܝ ܐܢܐ ܐܡܝܪܐ ܠܝ ܐܝܐ ܗܡܙܡܬܐ ܩܐ ܐܦܣܩܘܦܐ، ܐܕܝܐ ܗܘ ܐܦܣܩܘܦܐ ܡܣܟܢܐ ܒܢܘܫܗ، ܐܙܠ ܒܝܠ ܐܪܒܥܐ ܓܘܕܢ̈ܐ، ܦܐܬ ܝܗܘܐ ܬܚܡܘܢܐ، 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 ܬܚܡܘܢܐ. ܘܗܘ ܦܐܬ ܝܗܘܐ ܒܐܟܠܐ ܘܒܫܬܝܐ ܘܒܚܙܝܐ ܝܠ̈ܐ ܘܟܠܦܬ ܘܬܝܒܝܐ. المهم ܐܢܐ ܗܡܙܡܬܝ ܐܡܝܪܐ ܠܝ. ܠܐ ܝܠܗ، ܓܪܓ ܬܚܡܢܚ. ܡܫܝܚܐ ܐܡܝܪܗ ܕܐܟܝ ܕܒܣܡܐ ܠܘܟܘܢ ܐܢܫ̈ܐ ܥܒܕܝ ܩܐ ܕܝܘܟܘܢ، ܐܘܦ ܐܚܬܘܢ ܥܒܕܘܢ ܩܐ ܕܝܗܝ. ܒܥܝܬ ܐܢܫ̈ܐ ܡܝܩܪܝ ܠܘܟ، ܓܪܓ ܡܝܩܪܬ ܐܢܫ̈ܐ. ܒܥܝܬ ܐܢܫ̈ܐ ܗܡܙܡܝ ܨܦܝܝ ܒܘܬ ܕܝܘܟ، ܓܪܓ ܐܢܬ ܗܡܙܡܬ ܨܦܝܝ ܒܘܬ ܐܢܫ̈ܐ. ܠܐ ܗܘܝܐ ܐܢܐ ܗܡܙܡܢ ܚܪܒܝܘܬܐ ܒܘܬ ܕܝܘܟ، ܣܦܪܢ ܐܢܫ̈ܐ ܗܡܙܡܝ ܨܦܝܝܘܬܐ ܒܘܬ ܕܝܝ. ܐܢ ܠܐ ܝܘܬ ܨܦܝܝ ܙܐ، ܠܐ ܥܒܕܢ ܠܘܟ criticize، ܐܠܐ ܗܝܪܢ ܠܘܟ، ܣܒܒ ܐܗܐ ܝܠܗ ܡܫܝܚܝܘܬܐ. ܡܫܝܚܝܘܬܐ ܐܗܐ ܝܠܗ ܐܝܡܢ ܕܗܝܪܚ ܚܕ ܩܐ ܕܗܘ ܐܚܪܢܐ، ܠܐ ܩܕ ܠܝܡܚ ܚܕ ܩܐ ܕܗܘ ܐܚܪܢܐ. ܘܕܐܗܐ ܚܩܠܐ ܕܐܢܐ ܦܠܚܐ ܝܘܢ ܓܘܗ ܓܘ ܝܘܪܘܦ ܝܠܗ ܪܒܐ ܡܘܚܒ̈ܝ. ܘܟܠܘܫܐ ܝܘܢ ܐܝܟ ܕܐܡܪܚ ܐܝܕܐ ܒܐܩܠܐ ܩܕ ܡܨܢ ܡܪܥܝܬܐ ܗܘܦܪܟܝܐ ܫܬܐܣܢ. ܓܘ ܦܪܢܣܐ ܠܝܬ ܗܘܐ ܠܢ ܡܪܥܝܬܐ، ܡܘܬܒ ܠܝ ܦܪܢܣܐ، ܡܪܥܝܬܐ ܬܡܐ ܒܫܡܐ ܕܡܪܝ ܝܘܣܦ. ܐܕܝܘܡ ܐܙܠܚ ܠGreece، ܝܘܢܢ، ܫܕܪܚ ܩܫܐ. ܓܘ Finland، ܡܢܝ ܡܢܘܟܘܢ ܨܠܘܢ ܗܘܐ ܩܕ ܚܝܐ ܡܢ ܓܡܥܚ ܗܘܐ ܓܘ Finland؟ ܐܕܝܘܡ ܐܘܦ ܓܘ Finland ܝܠܗ ܓܘ قطب الشمالي، ܝܥܢܝ ܕܘܟ ܣܩܠܢ ܬܡܐ ܩܕ ܫܕܪܢ ܩܫܐ ܡܢ Stockholm ܝܗܒ ܩܘܪܒܢܐ ܩܐ ܕܝܗ. ܠܐ ܫܒܩܚ ܝܪܚܐ ܐܝܕܐ، ܩܫܐ ܢܝܢܘܣ ܓܪܓ ܐܙܠ ܥܒܕ ܚܕܡܬ ܩܐ ܕܝܗ. ܐܕܝܘܡ ܓܘ Norway ܐܝܬܠܢ ܡܪܥܝܬܐ، ܝܐܙܠ ܓܘ Austria، ܟܠܗ ܝܘܪܘܦ ܒܣܒܩ ܠܗ. ܘܐܓܒܘܬܐ ܕܝܢ ܝܠܗ ܐܢ ܚܠܡܬܐ ܓܪܓ ܡܪܝܚ ܩܐ ܒܝܬܐ ܕܡܪܝܐ. ܘܒܘܬ ܕܐܗܐ ܗܠܒܬ، ܐܢܫܐ ܩܕ ܚܙܝ ܠܗܘܢ ܛܥܘܢܝܬ̈ܐ ܠܐ ܝܠܗ ܒܚܝܘܬܐ. ܐܝܟ ܕܝܡܪܝ ܪܘܡܐ ܠܐ ܝܢܐ ܒܢܝܐ ܒܚܝܘܬܐ. ܩܕ ܚܙܚ ܛܥܘܢܝܬ̈ܐ ܕܦܘܠܚܢܢ ܠܐ ܝܢܐ ܒܚܝܘܬܐ. ܐܢܐ ܒܐܡܪܐ ܝܘܢ 20 ܫܢ̈ܐ ܦܠܚܐ ܝܘܢ، ܐܦܢ ܩܐ ܕܝܝ ܝܢܐ ܚܝܘܬܐ. ܐܝܢܐ ܒܚܙܝܐ ܝܘܢ ܒܓܕ ܡܪܝܐ ܟܡܐ ܡܘܢܬܝ ܠܗ ܡܢܝ. ܡܪܝܐ ܡܘܢܬܝ ܠܗ ܡܢ ܥܕܬܐ ܚܪܬܐ ܡܢܝ، ܐܢܐ ܝܘܢ ܪܓܐ ܓܘ ܥܕܬܐ. ܠܐ ܝܘܢ ܚܫܝܚܐ ܐܘܦ ܪܓܐ ܗܘܐ ܓܘ ܥܕܬܐ. ܐܠܐ ܒܚܙܝܐ ܝܘܢ ܚܩܪܐ ܕܡܪܝܐ، ܒܚܙܝܐ ܝܘܢ ܦܘܠܚܢܐ ܕܡܪܝܐ. ܩܕ ܐܚܟܝ ܐܡܪ ܩܐ ܕܝܝ ܙܝ ܪܓܝ، ܡܘ ܝܘܚ ܝܘܢ ܪܓܐ ܓܘ ܕܐܗܐ ܥܕܬܐ، ܐܝܢܐ ܐܝܕܝ ܝܠܗ ܡܢܘܟ، ܒܬ ܗܝܪܢܘܟ. ܘܐܠܗܐ ܟܐ ܗܝܪ. ܐܢ ܠܐ ܗܘܝܐ ܗܝܪܬܐ ܕܡܪܝܐ، ܗܝܟ ܥܕܢܐ ܐܚܢܢ ܦܘܠܚܢܐ ܠܐ ܡܨܚ ܡܟܡܠܚ ܠܗ ܠܚܩܢܐ ܕܝܗ. ܐܕܝܘܡ ܐܚܘܠܬܢ ܡܘܚܒ̈ܝ ܠܐ ܝܢܐ ܒܣܝܡ̈ܐ ܓܘ ܡܕܢܚܐ. ܒܚܙܝܐ ܝܬܘܢ ܡܢܕܝ ܕܩܘܡ ܠܗ ܓܘ ܥܝܪܩ، ܒܚܙܝܐ ܝܬܘܢ ܡܢܕܝ ܕܩܘܡ ܠܗ ܓܘ ܣܘܪܝܐ، ܘܡܢܕܝ ܕܩܘܡ ܓܘ ܐܝܪܢ، ܘܡܢܕܝ ܕܩܘܡ ܓܘ ܠܒܢܢ. ܐܚܘܠܬܢ ܠܐ ܝܢܐ ܒܣܝܡ̈ܐ ܐܝܟ ܡܫܝܚܝ̈ܐ، ܦܪܝܫܐܝܬ. ܘܐܚܢܢ ܐܗܐ ܦܘܠܝܛܝܩܝ، ܐܗܐ سياسة ܕܓܘܓܐ ܝܠܗ ܒܝܗ ܐܬܪ̈ܘܬܐ ܕܡܥܪܒܐ، ܠܐ ܡܨܚ ܓܪܫܚ ܠܗ ܩܫܬܐ ܕܝܗ. ܣܒܒ ܐܬܪ̈ܘܬܐ ܕܡܥܪܒܐ ܗܡܫܐ ܐܡܪܝ ܐܚܢܢ ܛܥܝܚ interests ܕܝܢ، ܛܥܝܚ ܒܬܪ مصالح ܕܝܢ. ܗܘ ܐܬܪܐ ܩܕܡܝܐ ܓܘܪܒ ܠܗܘܢ ܩܕ ܡܝܬܝ ܗܘܘ ܒܗܡܙܡܢ، between brackets ܐܡܪܚ ܠܗ، ديمقراطية، ܓܘܪܒ ܠܗܘܢ ܡܝܬܝ ܗܘܘ ܠܗ ܓܘ ܥܝܪܩ. ܘܕܘܟ ܒܚܙܝܐ ܝܠܗ 12 ܫܢ̈ܐ، 13 ܫܢ̈ܐ، ܗܝ ديمقراطية ܗܘܝܐ ܠܗ ܓܘ ܥܝܪܩ. ܗܠ ܐܕܝܘܡ ܝܘܡܐ ܙܘܕܐ ܡܢ 20 ܓܢܬ̈ܐ ܝܘܡܐܝܬ ܟܐ ܦܝܫܝ ܩܛܝܠܐ، ܝܘܡܐܝܬ ܒܡܦܩܝܬ̈ܐ. ܚܝܐ ܚܕ ܡܢ ܩܕܡ ܕܝܢ ܙܘܢܐ ܡܢ ܒܪܬܐ ܕܥܡܬܝ، ܟܐ ܚܝܐ ܓܘ، ܐܢܝ ܕܝܢܐ ܡܢ ܒܓܕܕ ܓܘ ܒܓܕܕ. ܐܡܝܪܗ ܟܣܝ، ܐܢ ܒܥܝܬܘܢ ܝܕܥܝܬܘܢ ܛܥܡܐ ܕܓܘܢܓܪܐ ܡܘܕܝ ܝܠܗ، ܬܝܡܘܢ ܚܝܡܘܢ ܠܐܟܐ ܕܣܬܐ. ܩܕ ܝܕܥܝܬܘܢ ܡܘܕܝ ܝܠܗ ܚܝܘܬܐ ܕܓܘܢܓܪܐ ܕܒܚܝܐ ܓܘܗ. ܟܐ ܗܘܚ ܒܙܕܥܝܐ، ܠܐ ܒܙܕܥܝܐ ܩܡ ܕܥܪܝ ܝܠܗ. ܓܘܪܐ ܒܬ ܐܙܠ ܫܘܠܐ، ܕܥܪ ܠܐ ܕܥܪ. ܓܘܪܐ ܐܡܝܪܗ ܩܐ ܕܝܝ، ܐܡܝܪܗ ܫܡܥ ܠܝ ܗܕܟܐ ܡܦܩܝܬ̈ܐ ܝܢܐ ܒܝܕ ܡܢܨܬ ܕܡܘܒܝܠ، ܐܡܝܪܗ عادي، ܠܝܬ ܠܢ ܕܐܟܝ. ܚܙܝ ܚܕ ܐܢܫܐ ܠܐ ܟܐ ܩܕ ܒܚܙܝܐ ܝܠܗ ܩܕ ܐܠܗ ܦܪܝܡܐ ܪܘܚܐ ܬܢܘܪܐ، ܐܝܕܐ ܠܕܐܟܐ، ܐܩܠܐ ܠܕܐܟܐ، ܨܕܪܐ ܡܝܘܬܐ ܩܠܝܛܐ ܠܕܐܟܐ. ܝܠܐ ܙܥܘܪܐ، ܐܢܐ ܚܙܐ ܠܝ TV، ܝܠܐ ܙܥܘܪܐ ܟܠܝܐ ܚܕ ܐܢܫܐ ܗܘܐ ܠܗ ܩܛܥܬܐ ܗܘܐ ܟܠܝܐ ܟܐ ܫܒܩ ܠܗ. ܒܠܟܐ ܐܢܐ ܒܕ ܕܐܢܝ ܫܢ̈ܐ ܕܝܘܢ ܠܐ ܡܨܢ ܚܙܢ ܚܕ ܐܢܫܐ ܟܣܘ ܦܪܩܐ. ܟܠܝܐ ܟܐ ܫܒܩ. ܐܝܟ ܚܕ ܐܢܫܐ ܟܐ ܫܒܩ ܒܒܘܩܬܐ ܕܝܗ. ܐܕܝܘܡ ܝܠܐ ܙܥܘܪܐ ܕܝܘܟ ܓܘ iPad ܕܝܢܐ ܐܚܢܢ، ܒܛܘܠܝܬ̈ܐ. ܐܢܝ ܛܘܠܝܬ̈ܐ ܕܝܗ ܝܢܐ ܡܝܘܬܐ، ܐܩܠܐ، ܪܫܐ. ܐܢܝ ܡܢܕܝܢ̈ܐ ܚܡܘ. ܐܝܐ ܝܠܗ ديمقراطية. ܘܐܝܐ ܝܠܗ ديمقراطية ܕܝܢ ܣܘܪܝܐ ܡܪܝܡܐ ܝܠܗ. ܝܘܡܐ ܕܥܒܪ ܡܙܩܝ ܣܒܒ ܐܢܐ ܟܡܐ ܥܕܢܬ̈ܐ ܓܪܘܒܐ ܚܣܝܘ ܡܪܢ ܡܙܡܢ ܠܐ ܡܛܢ ܠܗ. ܐܝܢܐ ܗܡܙܡ ܠܝ ܡܢ ܩܫܐ ܬܐܘܡܐ ܕܝܠܗ ܓܘ ܓܪܡܢܐ، ܫܡܥ ܠܗ ܡܢ ܩܕ ܚܕ ܒܘܡܒܐ ܚܫܬܐ ܗܘܐ ܓܘ ܓܪܡܢܐ. ܐܡܝܪܗ ܩܐ ܕܝܝ ܩܕ 12 ܓܢܬ̈ܐ ܡܝܬܐ. ܘܐܪܒܥܐ ܡܢܗ ܗܠܒܬ ܝܗܘܐ ܐܚܘܢܘ̈ܬܢ ܟܠܕܝ̈ܐ. ܐܡܝܪܗ ܐܗܘ ܠܐ ܝܠܗ ܒܣ ܠܐ ܝܠܗ ܪܒܐ ܒܙܕܘܥܬܐ ܝܘܚ، ܠܐ ܝܘܚ ܒܝܕܥܝܐ ܡܘ ܒܬ ܩܡ. ܝܥܢܝ ܗܝܟ ܗܝܒܝ ܠܝܬܢ ܩܐ ܕܝܢ. ܐܢܫ̈ܐ ܕܝܗܘܘ ܓܘ ܐܬܪ̈ܘܬܐ ܕܝܢ ܫܘܪܐ ܠܗܘܢ ܒܥܪܩܐ، ܡܢܝܗܝ ܚܫ ܠܗܘܢ ܩܐ ܠܒܢܢ، ܡܢܝܗܝ ܚܫ ܠܗܘܢ ܩܐ ܥܝܪܩ. ܐܚܢܢ ܝܐ ܐܚܘܢܘ̈ܬܐ ܕܣܘܪܝܐ، ܗܠܒܬ ܐܢܫ̈ܐ ܕܝܢ ܣܘܪܝܐ ܫܘܪܐ ܠܗܘܢ ܒܥܪܩܐ ܡܢ ܥܝܪܩ. ܚܙܝܡܘܢ ܟܡܐ ܐܚܘܠ ܗܘܐ ܠܗ ܟܐܦܐ. ܘܡܢܝܗܝ ܥܪܩ ܠܗܘܢ ܚܫ ܠܗܘܢ ܩܐ ܐܘܪܕܘܢ. ܘܡܢܝܗܝ ܒܥܪܩܐ ܝܢܐ ܒܚܫܐ ܚܝܐ ܓܢܗ ܠܐܢܐ ܐܬܪ̈ܘܬܐ. ܗܠ ܐܝܡܢ ܒܬ ܗܘܐ ܒܪܢܫܐ ܡܫܝܚܝܐ ܓܘ ܕܐܗܐ ܥܪܩܐ؟ ܗܠ ܐܝܡܢ ܒܬ ܗܘܐ؟ So ܡܘܕܝ ܝܠܗ ܐܗܐ ديمقراطية ܕܐܚܢܢ ܗܡܙܘܡܐ ܝܘܚ ܒܘܬ ܕܝܗ؟ ܒܚܫܒܐ ܝܘܚ ܩܕ ܗܕܟܐ ܗܣܢܝܐ ܝܠܗ ܩܕ ܓܘ ܚܕܐ ܡܠܬ ܐܢܐ 1400 ܫܢ̈ܐ ܩܝܡܐ ܝܢܐ ܓܘ ܚܕܐ ܬܘܕܝܬܐ، ܒܥܝܬ ܐܢܐ ܓܘ ܬܪܝ ܝܘܡܢ̈ܐ ܡܝܬܝ ديمقراطية؟ ܪܒܐ ܙܚܡܬ ܝܠܗ ܡܘܚܒ̈ܝ. ديمقراطية ܗܕܟܐ ܠܐ ܐܬܝܐ. ܠܐ ܝܠܗ ܗܣܢܝܐ. ܪܒܐ ܓܗ̈ܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܐܝܡܢ ܕܚܙܝܬܘܢ ܐܢܫ̈ܐ ܕܡܕܢܚܐ، ܐܢܐ ܠܐ ܝܘܢ ܒܐܡܪܐ ܡܫܝܚܝ̈ܐ، ܐܝܡܢ ܕܚܙܝܬ ܐܢܫ̈ܐ ܕܡܕܢܚܐ، ܗܘ ܘܒܟܬܗ ܒܓܘܓܐ ܡܘܕܠܐ، ܗܝ ܥܕܢܐ ܝܕܥܬ ܐܝܬܢ ديمقراطية ܓܘ ܐܬܪ̈ܘܬܐ ܕܡܕܢܚܐ. ܐܝܢܐ ܟܡܐ ܕܚܙܝܬ ܐܘܪܙܐ 10 ܡܬܪ̈ܐ ܠܩܕܡܐ ܝܠܗ ܘܒܟܬܗ ܠܒܬܪܐ ܝܠܗ ܛܥܢܬܐ ܩܠܝܬ̈ܐ، ܗܝܟ ديمقراطية ܓܘ ܕܐܢܐ ܐܬܪ̈ܘܬܐ ܠܐ ܐܬܝܐ. ܐܝܢܐ ܐܚܢܢ ܐܝܟ ܡܫܝܚܝ̈ܐ ܥܓܘܙܐ ܡܪܝܚ، ܪܒܐ ܥܓܘܙܐ. ܐܕܝܘܡ ܐܘܦ ܓܘ ܓܪܒܝܐ ܕܥܝܪܩ ܒܚܙܝܐ ܝܘܚ ܡܦܩܝܬܐ ܗܘܝܐ ܝܠܗ ܬܡܐ، ܠܐ ܩܕ ܡܬܚܘܡ. ܟܬܘܢܘܬܐ ܕܚܝܘܬܐ، ܙܘܙܐ. ܐܕܝܐ ܐܢܫ̈ܐ ܕܝܢ ܒܥܝ ܗܝܪܝ ܩܐ ܐܢܫ̈ܐ ܓܘ ܣܘܪܝܐ، ܗܠ ܟܡܐ ܒܬ ܗܝܪܝ؟ ܗܘ ܕܝܠܗ ܦܠܝܛܐ ܓܘ ܐܘܪܕܘܢ، ܗܘ ܓܪܫܐ ܒܬ ܚܙܐ ܙܘܙ̈ܐ. ܗܘ ܕܝܠܗ ܓܘ ܠܒܢܢ ܓܪܫܐ ܒܬ ܚܙܐ ܙܘܙ̈ܐ. ܗܘ ܕܝܠܗ ܓܘ ܥܝܪܩ ܓܪܫܐ ܒܬ ܚܙܐ ܙܘܙ̈ܐ. ܟܡܐ ܐܚܘܠ ܟܬܘܢ ܒܥܒܪܐ ܝܠܗ ܐܢܫ̈ܐ ܡܫܝܚܝ̈ܐ ܓܘܗ. ܘܒܘܬ ܕܐܗܐ ܐܚܢܢ ܕܡܓܕ ܠܝܬ ܠܢ ܗܝܟ ܡܢܕܝ ܦܝܫܐ، ܣܒܒ ܠܐ ܡܨܚ ܗܘܚ واقعيين. ܐܝܟ ܕܐܡܪ ܚܕ ܝܠܐ ܓܘܢܩܐ ܓܘ ܡܝܫܢ ܡܠܐ، ܠܐ ܡܨܚ ܫܪܚ ܦܠܫܐ، ܗܘܚ ܚܕܟܡܐ ܐܢܫ̈ܐ ܠܘܓܝܩܝ ܗܡܙܡܚ، logic ܗܡܙܡܚ. ܐܚܢܢ ܝܘܚ ܪܘܒܐ ܕܡܛܠܬܐ ܡܢ ܝܡܐ، ܡܢ ܐܘܩܝܢܘܣ، ܠܐ ܝܡܐ. ܣܒܒ ܝܡܐ ܝܠܗ بحيرة، ܐܝܢܐ ܐܘܩܝܢܘܣ ܝܠܗ محيط. ܐܚܢܢ ܝܘܚ ܪܘܒܐ ܕܡܛܠܬܐ ܓܘ ܚܕ ܐܘܩܝܢܘܣ. ܡܢ ܡܢܝ ܦܠܫܬ؟ ܩܐ ܡܢܝ ܦܛܪܬ؟ ܚܕ ܬܪܝ ܬܠܬܐ ܩܛܠܘܟ، ܚܪܬܐ ܒܬ ܫܝܦܐ ܠܗ ܟܠܗ ܐܝܡܬܐ ܕܝܘܚ ܒܚܝܐ ܓܘܗ. ܕܝܘܚ ܒܚܙܝܐ ܐܠܦܐ ܓܘ ܡܥܠܘܠܐ، ܟܡܐ ܐܝܬ ܠܗ تاريخ ܫܦܝܪܐ، ܓܘ ܬܠܬܐ ܝܘܡܢ̈ܐ ܥܒܪܗ ܓܘܗ ܣܘܡܢܢ̈ܐ، ܣܘܡܢܢ̈ܐ. So ܡܢ ܡܢܝ ܒܬ ܦܠܫܬ؟ ܘܡܦܫܡܢܬܐ ܝܠܗ ܐܘܦ ܐܢܝ ܐܬܪ̈ܘܬܐ ܕܡܥܪܒܐ، ܚܕܟܡܐ ܓܗ̈ܐ ܠܐ ܡܪܐ ܓܪܡܐ، ܐܝܢܐ ܐܬܪ̈ܘܬܐ ܐܚܪ̈ܢܐ ܗܘܝܢܐ ܒܣܢܕܐ ܩܐ ܚܕ ܐܢܫܐ. ܗܘܝܢܐ ܒܣܢܕܐ. So ܐܚܢܢ ܠܝܬ ܠܢ ܚܕ ܡܢܕܝ ܫܒܘܩ ܡܢ ܐܠܗܐ، ܨܠܚ ܘܦܪܦܠܚ ܘܛܠܒܚ ܒܝܗ ܩܕ ܫܝܢܐ ܘܫܠܡܐ ܫܪܐ ܓܘ ܕܐܢܝ ܐܬܪ̈ܘܬܐ. Otherwise، ܗܝܟ ܡܢܕܝ ܒܐܝܕܐ ܕܝܢ ܡܘܚܒ̈ܝ ܠܝܬܢ ܘܠܐ ܡܨܚ ܥܒܕܚ ܠܗ. ܐܝܟ ܥܕܬܐ، ܐܚܢܢ ܦܝܫܐ ܝܘܚ، ܐܝܬ ܠܢ ܗܠܐ ܡܛܪܦܘܠܝܛܐ ܓܘ ܒܓܕܕ، ܐܝܬ ܠܢ ܚܣܝܘܬܐ ܕܡܪܝ ܐܝܣܚܩ ܓܘ ܕܗܘܟ، ܗܠܐ ܕܗܘܟ ܦܝܫܐ، ܐܝܬ ܠܢ ܚܕ ܦܛܪܝܪܟܚܢܐ ܩܕ ܠܐ ܝܠܗ ܦܪܩܬܐ، ܗܠܐ ܒܢܝܢܐ ܒܪܚܫܐ ܝܠܗ ܩܕܡܐ، ܐܕܝܘܡ ܩܘܕܡܐ ܦܪܩ ܠܗ، ܒܠܟܐ ܒܚܝܠܐ ܕܐܠܗܐ ܩܕܝܫܘܬܐ ܕܦܛܪܝܪܟܐ ܟܠ ܡܐ ܒܬ ܐܙܠ، ܒܬ ܗܘܐ ܬܡܐ ܓܘ ܐܪܒܝܠ، ܘܚܪܬܐ ܒܬ ܐܬܐ ܩܐ ܝܘܪܘܦ، ܒܬ ܐܙܠ ܐܡܪܝܟܐ، ܒܬ ܐܙܠ ܐܘܣܬܪܠܝܐ، ܐܝܢܐ ܥܩܪܐ ܕܝܢ ܠܐ ܒܥܝܚ ܫܠܓܚ ܠܗ ܡܢ ܬܡܐ. ܒܥܝܚ ܟܡܐ ܕܝܘܚ، ܐܢ ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܝܢ ܐܠܗܐ ܝܗܒܠ ܠܗ ܚܝ̈ܐ ܘܐܬܐ ܡܢ ܒܬܪ ܡܢܗ، ܒܥܝܚ ܩܕ ܕܟܐ ܗܡܫܐ ܦܐܫ، ܐܝܟ ܕܐܡܪܚ، ܨܠܡܐ، ܦܪܝܫܐܝܬ ܡܢ ܡܫܝܚܝ̈ܐ. ܐܝܢܐ ܐܕܝܘܡ ܡܢ ܩܕܡ ܐܬܢ ܗܘܐ ܐܬܝܬܐ ܗܘܐ ܚܕܐ ܒܟܬܐ ܡܢ Switzerland ܬܦܩܐ ܗܘܐ ܒܝܝ، ܐܝܬ ܠܗ ܟܬܒܐ ܕܝܠܗ ܟܬܝܒܬܐ ܦܪܝܫܬܐ، ܦܪܝܫܐ. ܐܡܪܐ ܝܗܘܐ ܩܐ ܕܝܝ ܡܘܕܝ ܒܬ ܥܒܕܝܬܘܢ، ܕܝܫܝܬܘܢ ܒܡܕܢܚܐ؟ ܐܡܪܝ ܠܐ، ܐܚܢܢ ܡܕܢܚܐ ܠܐ ܒܥܝܚ ܦܠܛܚ ܡܢ ܓܘܗ. ܐܝܢܐ ܒܥܝܚ ܝܕܥܚ ܐܢܐ ܐܬܪ̈ܘܬܐ ܡܘܕܝ ܗܝܪܬܐ ܒܬ ܥܒܕܝ ܩܐ ܐܢܫ̈ܐ ܡܫܝܚܝ̈ܐ ܕܝܢܐ ܓܘ ܡܕܢܚܐ. ܒܬ ܗܘܝ ܠܗܘܢ ܚܕ ܕܘܟܐ، ܚܕ safe haven، ܐܝܟ ܕܐܡܪܚ، ܩܕ ܐܢܫ̈ܐ ܚܝܝ ܬܡܐ ܦܝܫܝ ܢܛܝܪ̈ܐ، ܗܝܟ ܥܕܢܐ ܐܚܢܢ ܡܢ ܡܕܢܚܐ ܠܐ ܦܠܛܚ. So ܟܠܘܫܐ ܝܘܚ ܡܓܕ ܐܡܪ ܠܘܟܘܢ، ܐܝܢܐ ܠܐ ܩܒܠܢ ܩܐ ܕܝܘܟܘܢ، ܡܘ ܒܬ ܩܘܡ ܡܪܝ ܚܡܫܫܐ ܚܡܫܐ ܐܚܪ̈ܢܐ، ܐܘܦ ܐܗܐ ܕܝܢܐ ܒܩܪܝܐ ܓܪܓ ܓܪܓ ܐܫܘܪ، ܐܬܪܐ ܕܝܢ ܚܕ ܥܕܢܐ، ܐܘܦ ܗܘ ܙܐ ܠܘܟܘܢ ܫܘܪܝ ܠܗܘܢ ܚܪܒܐ. ܠܐ ܚܘܕܝ ܟܡܐ ܒܬ ܗܘܐ، ܚܝܠܐ ܕܐܠܗܐ ܗܘܝ ܨܠܐ ܡܩܘܬܐ ܓܘܗ. ܐܝܢܐ ܗܪ ܟܡܐ ܒܬ ܗܘܝ ܨܠܐ ܡܩܘܬܐ، ܐܝܢܐ ܠܐ ܗܘܐ ܚܕ. So ܐܚܟܝ ܒܬ ܨܠܚ ܘܛܠܒܚ ܩܐ ܐܠܗܐ. ܡܢܕܝܢ̈ܐ ܟܒܝܪ̈ܐ ܒܚܬܡܐ ܒܬ ܐܡܪܢ، ܓܘ Sweden، ܩܡ ܚܡܫܐ ܝܪ̈ܚܐ، ܐܫܬܐ ܝܪ̈ܚܐ، ܓܘܪܒܝ ܩܕ ܫܬܐܣܢ ܗܘܐ ܚܕ ܓܡܥܬܐ ܥܒܕܢ ܗܘܐ ܒܝܠ ܥܕܬܢ، ܒܝܠ ܓܒܢ، ܘܗܪ ܗܕܟ ܙܐ ܫܘܬܦܘܝܬ̈ܐ ܕܐܝܬܠܢ ܓܘ Sweden. So، ܥܒܕ ܠܝ ܚܕ ܩܪܝܬܐ ܩܐ ܓܒ̈ܐ ܕܐܝܬܠܢ ܡܢ ܚܘܝܕܐ، ܡܢ ܚܘܪܪܐ، ܡܢ ܙܘܥܐ، ܡܢ ܒܝܬ ܢܗܪܝܢ، ܡܢ ܐܬܪ̈ܢܝܐ، ܡܢ ܫܪܟܐ ܕܓܒ̈ܐ ܕܐܝܬܠܢ ܬܡܐ، ܚܕ ܚܕ ܩܐ ܝܘܡܐ، ܡܢ ܬܪܝ ܫܘܬܦܘܝܬ̈ܐ ܕܐܝܬܠܢ ܓܘ Stockholm، ܩܪܝܐ ܠܝ ܥܒܕ ܠܝ ܚܕ ܓܡܥܬܐ ܘܢܝܫܝ ܐܗܐ ܝܗܘܐ ܩܕ ܥܕܬܐ ܠܐ ܚܒܛܐ. ܠܐ ܝܘܚ ܒܐܡܪܐ ܩܕ ܥܕܬܐ ܫܩܠܐ ܘܓܒܘܬܐ ܫܘܠܢܐ ܦܘܠܝܛܝܩܝܐ، ܠܐ. ܐܠܐ ܒܥܝܚ ܩܕ ܗܘܝ ܠܢ ܗܡܫܐ ܓܡܥܝܬ̈ܐ ܡܢ ܚܕܕܐ، ܐܢܐ ܓܘܗ ܓܘܗ، ܩܕ ܡܨܚ ܚܕ ܦܪܡܝܬܐ ܗܘܝܐ ܒܝܠ ܫܘܬܐܣܢ ܒܝܠ ܓܒܢ ܕܝܢܐ ܒܚܝܐ ܓܘ ܝܘܪܘܦ، mainly ܓܘ ܝܘܪܘܦ، ܣܒܒ ܠܐ ܐܚܢܢ ܒܚܝܐ. ܗܝ ܒܣܝܡ̈ܐ ܩܕ ܡܓܕ ܓܘܘܒܐ ܟܠܗ ܝܗܘܐ ܪܒܐ ܨܦܝܝ، ܩܕ ܡܨܝ ܠܗܘܢ ܚܕ ܛܘܦܣܐ، ܓܡܥܝ ܗܘܘ ܡܢ ܚܕܕܐ ܘܫܪܝܬܐ ܗܠ ܓܡܥܬܐ ܚܕܟܡܐ ܝܕܥܝܬܘܢ ܗܘܝ ܕܘܪܫܐ، ܐܝܢܐ ܫܟܝܪܐ ܫܡܐ ܕܐܠܗܐ ܡܓܕ ܗܕܝܐ ܡܛܝܚ ܚܕ ܦܪܡܝܬܐ ܪܒܐ ܨܦܝܝ، ܝܪܚܐ ܐܝܕ ܓܡܥܚ ܟܠܗ ܓܒܢ ܫܘܬܦܘܝܬ̈ܐ ܕܐܝܬܠܢ ܬܡܐ. ܩܡ ܚܕܟܡܐ ܥܕܢܐ ܐܝܬ ܗܘܐ ܠܝ ܬܦܩܬܐ ܒܐܝܙܓܕܘܬܐ ܝܢ سفارة ܕܐܝܪ̈ܢܝܐ، ܝܗܘܐ ܐܝܙܓܕܐ ܝܢ ambassador ܕܝܗ ܐܬܝܐ ܚܕܬܐ. ܠܐ ܚܫ ܠܝ ܒܢܘܫܝ، ܟܕ ܟܠ ܗܩܘܬܐ ܐܝܬ ܗܘܐ ܠܝ ܒܢܘܫܝ ܐܙܠܢ ܗܘܐ ܩܐ ܝܘܡܐ ܕܥܕܬܐ، ܐܝܢܐ ܚܫ ܠܝ ܐܢܐ ܘܟܠܗ ܩܐ ܝܘܡܐ ܕܓܒ̈ܐ ܡܢܝ، ܘܗܪ ܗܕܟ ܙܐ ܫܘܬܦܘܝܬ̈ܐ ܩܕ ܡܚܙܝܚ ܗܘܐ ܩܐ ܥܝܪܩ، ܩܕ ܐܚܢܢ ܠܐ ܝܠܗ ܙܘܥܐ ܒܢܘܫܗ، ܝܢ ܚܘܪܪܐ ܒܢܘܫܗ، ܝܢ ܐܬܪܢܝܐ ܒܢܘܫܗ، ܝܢ ܦܘܪܩܢܐ ܒܢܘܫܗ، ܝܢ ܩܕܣܬܐ ܒܢܘܫܗ، ܠܐ. ܟܠܢ ܝܘܚ ܡܢ ܚܕܕܐ ܚܕ ܟܬܠܐ. ܐܗܐ ܡܢܕܝ ܪܒܐ ܫܦܝܪܐ ܝܠܗ، ܗܡܘܢܐ ܚܕܟܡܐ ܡܢܘܟܘܢ ܡܨܝ ܠܘܟܘܢ ܥܠ ܐܢܝ ܐܘܐ ܙܐ ܫܟܠܐ ܕܝܘܟܘܢ ܡܘܨܠܝܐ. ܐܝܡܢ ܕܥܒܕ ܠܢ ܐܟܝܬܘ، ܗܝ ܒܣܝܡܐ ܓܒ̈ܐ، ܩܕ ܐܡܝܪܗܘܢ ܟܠܗ ܣܘܙܓܪܗܘܢ ܡܩܘܒܠܐ ܩܐܠܗܘܢ، ܠܐ ܩܝܡܚ ܟܠ ܚܕ ܡܢܢ ܗܡܙܡ ܡܢ ܕܝܗ، ܠܐ. ܐܡܝܪܗ ܟܠܢ ܓܒ̈ܐ ܒܬ ܓܡܥܚ ܡܩܘܒܠܐ ܒܣ ܣܙܓܪܚ، ܚܕ ܒܬ ܗܘܐ ܒܬ ܝܗܒܠ ܗܡܙܡܢ ܕܝܗ. ܐܡܝ ܪܒܐ ܫܦܝܪܐ. ܡܓܕ ܠܐ ܝܢܐ ܣܦܝܪ̈ܐ، ܝܢܐ ܪܒܐ ܫܦܝܪܐ، ܩܕ ܚܕ ܩܝܘܡܐ ܩܡ ܚܕ ܓܒܐ، تمثيل ܥܒܕܐ ܝܗܘܐ، ܩܝܘܡܘܬܐ ܥܒܕܐ ܝܗܘܐ ܟܠܗ ܓܒ̈ܐ. ܗܕܝܐ ܙܐ ܓܘ 1 ܒܢܝܣܢ ܡܢܕܪܫ ܓܡܝܥܐ ܝܘܚ ܡܩܘܒܠܐ. ܗܕܝܐ ܝܘܡ ܚܡܫܒܫܒܐ ܒܬ ܥܒܪ ܩܐ ܓܡܥܬܐ ܐܒܢ ܡܘ ܬܡܐ، ܐܝܢܐ ܩܫܐ ܢܝܢܘܣ ܡܬܘܒ ܩܕ ܗܘ ܗܘܐ ܡܫܬܐܠܢܐ ܐܝܡܢ ܐܢܐ ܠܐ ܝܘܢ ܬܡܐ. ܓܪܘܒܐ ܝܘܚ ܩܕ ܚܝܠܐ ܕܐܠܗܐ ܓܡܥܬܐ ܕܝܢܐ ܒܐܬܝܐ، ܩܕ ܒܬ ܥܒܕܚ ܠܗ ܓܘ ܚܕ ܡܢ ܡܪ̈ܥܝܬܐ ܐܚܪ̈ܢܐ ܕLinköping، ܘܒܥܝܚ ܓܪܘܣܚ ܠܗ ܩܕ ܡܛܚ ܚܕ ܝܘܡܐ ܗܠ Belgium، ܩܕ ܡܨܚ ܩܠܢ ܡܫܡܥܚ ܠܗ ܓܘ parliament، ܩܠܢ ܡܫܡܥܚ ܠܗ ܕܣܘܝܕܝ̈ܐ ܓܘ Belgium ܓܢܗ، ܓܘ European Union، ܩܕ ܐܘܦ ܐܚܢܢ ܚܕܡܢ ܠܗ ܕܡܨܚ، ܐܢ ܐܝܬܠܢ ܗܩܘܬܐ، ܐܢܐ ܗܩܘܝܬ̈ܐ ܦܝܫܐ ܢܛܝܪ̈ܐ، ܐܝܢܐ ܠܐ ܒܥܝܢ ܐܝܟ ܕܐܡܝܪܝ ܥܕܬܐ ܒܢܘܫܗ ܗܡܙܡܐ، ܠܐ ܒܥܝܢ ܚܕ ܓܒܐ ܒܢܘܫܗ ܗܡܙܡ، ܒܥܝܚ ܟܠܢ ܒܚܕ ܠܫܢܐ ܗܡܙܡܚ. ܗܝ ܒܣܝܡܐ، ܪܒܐ cooperate ܥܒܕܐ ܝܢܐ ܡܢܝ، ܪܒܐ ܒܟܠܝܐ ܡܢܗ ܡܢܝ، ܦܠܚܐ ܝܘܚ ܡܢ ܚܕܕܐ ܒܚܝܠܐ ܕܐܠܗܐ ܩܐ ܕܐܗܐ ܢܝܫܐ ܛܒܐ ܒܣܝܡܐ. ܗܠܒܬ ܐܢܐ ܠܐ ܝܘܢ ܐܚܟܝ ܡܢ ܐܬܘܪ̈ܝܐ، ܐܠܐ ܐܘܦ ܡܢ ܣܘܪ̈ܝܢܝܐ ܐܝܬܢ ܡܢܢ، ܐܝܬܢ ܙܐ ܚܕܟܡܐ ܝܠ̈ܐ ܡܢ ܟܠܕܝ̈ܐ ܝܢܐ ܡܢܢ، ܘܒܥܝܢ ܓܪܘܣܢ ܠܗ ܩܕ ܐܘܦ ܡܢ ܩܫ̈ܐ ܕܟܠܕܝ̈ܐ ܐܬܝ ܡܢܝ، ܗܪ ܕܗܝ ܥܕܢܐ ܙܐ ܐܘܦ ܡܢ ܩܫ̈ܐ ܕܣܘܪ̈ܝܢܝܐ ܩܕ ܐܬܝ ܡܢܝ، ܗܠܒܬ ܒܦܣܣܐ ܘܒܡܕܥܬܐ ܕܡܝܛܪܦܘܠܝܛܐ ܕܐܝܬܠܗܘܢ ܬܡܐ. ܣܒܒ ܕܘܙܘܬܐ ܐܝܟ ܕܐܡܝܪܝ ܓܘ mention ܝܘܡܐ ܕܥܒܪ، ܓܪܓ ܬܚܡܢܚ ܒܘܬ ܕܐܢܝ، ܝܠܗ ܩܕ ܚܝܕܚ ܐܚܢܢ ܡܢ ܟܠܕܝ̈ܐ ܡܢ ܣܘܪ̈ܝܢܝܐ، ܩܕ ܐܬܝ ܗܡܫܐ ܐܡܪܚ ܐܢܬ ܝܘܬ ܟܠܕܝܐ، ܐܢ ܠܐ ܩܪܬ ܠܗ ܓܢܘܟ ܐܬܘܪܝܐ، ܐܢܬ ܦܝܫܐ ܪܘܦܐ ܠܚܕܐ ܦܬܐ، ܗܝܟ ܥܕܢܐ ܚܘܝܕܐ ܠܐ ܗܘܐ. ܗܝܟ ܥܕܢܐ ܠܐ ܩܪܒܢ ܠܘܟ. ܝܥܢܝ ܐܢܬ ܐܡܪܬ ܠܗ ܚܕ ܐܢܬ ܝܘܬ ܣܘܪܝܢܝܐ، ܡܥܪܒܝܐ، ܐܢܬ ܠܐ ܝܘܬ ܐܬܘܪܝܐ، ܓܪܓ ܩܪܬ ܠܗ ܓܢܘܟ ܐܬܘܪܝܐ، ܗܝܟ ܥܕܢܐ ܚܘܝܕܐ ܠܐ ܗܘܐ. ܘܐܢ ܐܚܢܢ ܙܐ ܟܠܚ ܗܪ ܓܘ ܕܐܝܢ ܩܕ ܐܚܢܢ ܝܘܚ ܐܬܘܪ̈ܝܐ، ܝܘܚ ܩܕܡܝܐ ܘܫܪܟܐ، ܗܝܟ ܕܘܟܐ ܠܐ ܡܛܚ. ܐܚܢܢ ܐܕܝܐ ܒܓܡܥܐ ܝܘܚ ܡܢ ܟܠܕܝ̈ܐ، ܡܢ ܟܠܕܝ̈ܐ، ܟܠܕܝ̈ܐ ܡܢܝ ܓܒ̈ܐ ܝܢ ܫܘܬܐܣ̈ܐ ܕܝܗ، ܝܢ ܣܘܪ̈ܝܢܝܐ ܘܡܢܕܝܢ̈ܐ ܙܐ، ܢܝܫܢ ܝܠܗ ܕܝܚ ܚܘܒܐ ܡܫܝܚܝܐ. ܫܡܐ ܫܚܫܘܚܚ ܠܗ ܗܕܝܐ. ܐܢܐ ܠܐ ܝܘܢ ܒܐܡܪܐ ܕܝܠܗ ܐܬܘܪܝܐ ܣܪܘܝܐ ܓܢܗ، ܠܐ. ܐܢܬ ܒܝܕܥܝܐ ܓܢܘܟ ܐܬܘܪܝܐ، fair enough. خير على خير ܒܐܡܪܝ. ܦܘܫ ܐܝܟ ܒܝܕܥܝܐ ܓܢܘܟ. ܐܘ ܕܝܠܗ ܟܠܕܝܐ، ܝܕܥ ܠܗ ܓܢܗ ܟܠܕܝܐ، ܓܪܓ ܡܝܩܪܬ ܠܗ. ܣܒܒ ܐܘܐ 500 ܫܢ̈ܐ ܕܝܗ ܠܗ ܓܢܗ ܟܠܗ ܡܢܕܝ، ܠܐ ܡܨܚ ܫܚܠܦܚ ܠܗ ܘܚܝܪܐ ܠܐ ܦܫܚ ܠܗ. ܐܘ ܕܝܠܗ ܣܘܪܝܢܝܐ ܙܐ ܗܕܟܐ، ܓܪܓ ܡܝܩܪܬ ܠܗ. ܐܝܡܢ ܐܬܐ ܠܗ ܫܡܐ، ܗܕܟܐ ܒܬ ܬܚܡܢܚ ܚܝܠܐ ܕܐܠܗܐ ܡܢ ܒܬܪ ܚܕܟܡܐ ܥܕܢܐ ܪܒܐ ܝܪܝܟܬܐ، ܡܛܐ ܠܢ ܚܕܟܡܐ ܗܩܘܝܬ̈ܐ، ܗܝ ܥܕܢܐ ܒܬ ܬܚܡܢܚ ܡܘܕܝ ܫܡܐ ܝܗܒܚ ܩܐ ܓܢܢ. ܣܒܒ ܐܢ ܓܫܩܚ ܒܝܘ ܫܡܐ، ܗܝܟ ܕܘܟܐ ܠܐ ܩܡ ܡܡܛܝ ܠܢ ܐܠܐ ܒܕܘܙܘܬܐ ܦܘܠܓܐ ܕܝܢܐ ܓܘܗ. ܐܕܝܘܡ ܓܘ ܥܝܪܩ ܘܓܘ ܣܘܪܝܐ، ܐܝܡܢ ܣܝܦܐ ܕܡܫܠܡܢܘܬܐ ܒܪܝܡܐ ܝܠܗ ܒܫܡܢ ܐܢܝ radical ܡܫܠܡܢ̈ܐ، ܐܝܡܢ ܒܪܝܡܐ ܝܠܗ ܣܝܦܐ ܠܐ ܝܠܗ ܬܚܡܘܢܐ ܐܘܐ ܐܬܘܪܝܐ ܝܠܗ، ܐܘܐ ܟܠܕܝܐ ܝܠܗ، ܐܘܐ ܣܘܪܝܢܝܐ ܝܠܗ، ܐܘܐ ܐܪܡܢܝܐ ܝܠܗ، ܬܚܡܘܢܐ ܝܠܗ ܩܕ ܐܘܐ ܝܠܗ ܡܫܝܚܝܐ. So ܩܐ ܒܘܬ ܕܐܗܐ ܘܓܒܘܬܢ ܝܠܗ ܩܕ ܩܪܒܢܚ ܠܚܕܕܐ ܒܚܕ ܚܘܝܕܐ، ܩܕ ܫܒܩܚ ܠܗ ܫܡܢ ܗܕܝܐ، ܠܐ ܗܡܙܡܚ ܒܣܗ، ܗܠ ܐܝܓܗ ܕܡܛܚ ܠܕܐܢܝ ܡܢܕܝܢ̈ܐ ܕܐܚܢܢ ܡܓܕ ܬܚܡܢܐ ܝܘܚ ܒܘܬ ܕܝܗ. ܐܝܢܐ ܐܝܟ ܕܐܡܝܪܝ ܟܠ ܚܕ ܒܬ ܚܡܐ entity ܕܓܢܗ، ܘܒܬ ܚܡܐ ܓܘ ܕܗܘ ܛܝܦܐ ܝܢ ܕܗܝ ܡܠܬ ܕܝܠܗ ܩܝܡܐ. ܗܕܟܐ ܒܬ ܗܘܐ ܐܝܩܪܐ، ܒܬ ܗܘܐ ܫܠܡܐ. ܚܘܬܡܐ، ܩܡ ܒܩܪܝ ܠܝ ܚܕܟܡܐ ܐܢܫ̈ܐ ܡܘ ܝܠܗ ܚܝܠܘܟ ܩܕ ܡܪܝ ܠܘܝܣ ܣܟܘ ܗܘܐ ܟܬܝܒܐ ܚܕܐ ܐܓܪܬܐ ܩܕ ܐܡܪܐ ܝܠܗ ܒܥܝܚ ܚܘܝܕܐ، ܐܚܢܢ ܒܬ ܥܒܕܚ ܚܘܝܕܐ ܥܡ ܥܕܬ̈ܐ ܘܦܪܝܫܐܝܬ ܥܕܬܐ ܕܡܕܢܚܐ. ܗܠܒܬ ܡܪܝ ܠܘܝܣ ܣܟܘ، ܛܘܦܢܘܬܐ ܡܪܝ ܠܘܝܣ ܣܟܘ، ܩܡܘ ܒܐܡܪܐ ܛܘܦܢܘܬܐ؟ ܣܒܒ ܓܘ ܥܕܬܐ ܩܬܘܠܝܩܝܬܐ ܐܚܟܝ ܩܐ ܩܕܝܫܘܬܐ ܕܦܦܐ ܩܪܬ ܠܗ ܩܕܝܫܘܬܐ. ܠܐ ܗܘܝܐ ܩܐ ܦܛܪܝܪܟܐ ܕܝܢܐ أقباط، Catholic ܝܢ ܟܠܕܝ̈ܐ، ܝܢ ܠܐ ܗܘܝܐ ܩܪܬ ܠܗ ܩܕܝܫܘܬܐ. ܒܬ ܩܪܬ ܠܗ، ܩܪܝ ܠܗ غبطة البطريرك، ܝܢ ܛܘܦܢܘܬܐ ܕܦܛܪܝܪܟܐ. ܐܝܢܐ ܐܚܟܝ ܩܐ ܦܦܐ ܕܪܘܡܐ ܦܐܫ ܩܪܝܐ His Holiness ܝܢ ܩܕܝܫܘܬܐ. ܗܝ ܒܣܝܡܐ ܛܘܦܢܘܬܐ ܡܪܝ ܠܘܝܣ ܩܕ ܦܘܠܚܢܐ ܫܦܝܪܐ ܥܒܕܐ ܝܠܗ، ܗܡܘܢܐ ܝܘܢ ܒܥܝ ܩܕ ܗܘܐ ܪܒܐ ܦܘܠܚܢܐ ܕܚܘܝܕܐ، ܐܝܬ ܠܝ ܣܒܪܐ ܩܕ ܒܬ ܗܘܐ ܡܢܬܝܢܐ ܘܪܒܐ ܡܢ ܦܘܠܚܢܐ ܕܥܒܕܘ ܠܗ ܒܚܝܠܐ ܕܐܠܗܐ، ܐܚܢܢ ܠܝܬ ܦܘܪܫܘܢܝܐ ܒܝܠܢ، ܒܝܠ ܟܠܕܝ̈ܐ، ܒܝܠ ܣܘܪ̈ܝܢܝܐ، ܦܪܝܫܐܝܬ ܝܕܥܚ ܠܗ ܓܢܢ ܡܢ ܚܕܡܢ. ܐܝܢܐ ܟܠܕܝܐ ܝܢ ܣܘܪܝܢܝܐ ܐܗܐ ܝܠܗ ܚܕ title ܕܥܕܬܐ، ܠܐ ܝܠܗ title ܕܚܕ ܐܡܦܪܛܘܪܘܬܐ، ܐܝܬ ܓܘ ܐܬܘܪ̈ܝܐ ܩܕ ܩܪܚ ܠܗ ܐܡܦܪܛܘܪܘܬܐ ܕܐܬܘܪ̈ܝܐ. ܐܝܢܐ ܓܘܘܒܝ ܩܐ ܐܢܫ̈ܐ ܕܝܢܐ ܕܝܢ ܝܢܐ ܒܩܘܪܐ، ܐܢܐ ܦܪܨܘܦܐܝܬ، ܠܐ ܝܠܗ ܗܡܙܡܬܐ ܕܥܕܬܐ، ܐܠܐ ܦܪܨܘܦܐܝܬ ܕܝܝ. ܠܝܬܢ ܚܕܐ ܥܕܬܐ ܕܠܐ ܒܥܝܐ ܚܘܝܕܐ. ܠܝܬܢ. ܟܠ ܥܕܬ̈ܐ ܒܥܝ ܗܘܝ ܚܘܝܕܐ. ܐܝܢܐ ܚܘܝܕܐ ܠܐ ܗܘܐ على حساب ܥܕܬܐ ܕܡܕܢܚܐ، ܘܚܘܫܒܢܝܐ ܕܥܕܬܐ ܕܡܕܢܚܐ. ܩܐ ܛܘܦܣܐ ܐܕܝܘܡ ܓܪܡܢܝܬܐ ܝܘܐ ܡܢ Switzerland ܒܩܘܪܐ ܝܠܗ، ܐܝܢܝ ܝܠܗ ܐܪܬܘܕܘܟܣܝܬܐ، ܡܘܕܝ ܒܘܬ ܝܘܢܝ̈ܐ، ܩܡܘ ܝܬܘܢ ܒܫܩܠܐ ܒܝܗܒܐ؟ ܐܡܪܝ ܐܚܢܢ ܗܡܫܐ ܓܘܪܒܐ ܝܘܚ. ܐܝܢܐ ܐܝܕܐ ܠܐ ܝܠܗ ܦܬܚܐ ܩܐ ܕܝܢ، ܬܪܥܐ ܠܐ ܝܢܐ ܦܬܚܐ ܩܐ ܕܝܢ. ܩܘܦܛܝ̈ܐ ܗܕܟ، ܐܘܪܘܣܢܝ̈ܐ ܗܕܟ، ܬܪܥܐ ܠܐ ܝܢܐ ܦܬܚܐ ܩܐ ܕܝܢ. So ܐܢܐ ܠܐ ܡܨܝ ܚܝܠܐ ܙܐ ܕܦܫܡܢ ܓܢܝ ܚܕܐ ܥܕܬܐ ܕܠܐ ܒܥܝܐ ܫܠܡܐ. ܩܐ ܒܘܬ ܕܐܗܐ ܐܚܢܢ ܡܢ ܟܠܕܝ̈ܐ، ܟܕ ܐܝܟ ܡܪܝ ܠܘܝܣ ܣܬܐ ܕܛܠܢܘܬܐ ܗܡܙܘܡܐ ܝܠܗ ܚܘܝܕܐ، ܪܒܐ ܒܚܕܚ ܚܘܝܕܐ. ܪܒܐ ܪܒܐ ܒܚܕܚ. ܐܝܢܐ ܒܘܩܪܝ ܐܗܐ، ܚܘܝܕܐ ܕܐܟܝ؟ ܚܘܝܕܐ ܩܕ ܥܕܬܐ ܕܡܕܢܚܐ ܗܘܝܐ ܬܒܥܐ ܝܢ ܫܠܡܢܬܐ ܠܥܕܬܐ ܩܬܘܠܝܩܝܬܐ، ܩܐ ܛܘܦܣܐ ܩܕ ܝܠܗ ܥܕܬܐ ܟܠܕܝܬܐ ܗܘܝܬܐ، ܝܢ ܥܕܬܐ ܟܠܕܝܬܐ ܩܐ ܛܘܦܣܐ ܒܬ ܫܒܩܐ ܠܟܘܪܣܝܐ ܕܪܗܘܡܐ، ܒܬ ܗܘܝܐ ܬܒܥܐ ܠܥܕܬܐ ܕܡܕܢܚܐ، ܟܠܢ ܒܬ ܗܘܚ ܚܕ ܥܕܬܐ. ܚܘܝܕܐ ܐܗܐ ܝܠܗ، ܬܪܝ ܒܘܩܪ̈ܐ ܒܬ ܗܘܝ. ܐܚܢܢ ܫܚܠܦܚ ܗܘܚ ܩܬܘܠܝܩܝ̈ܐ، ܝܢ ܥܕܬܐ ܟܠܕܝܬܐ ܨܠܝܐ ܫܒܩܐ ܥܕܬܐ ܕܪܗܘܡܐ ܘܐܬܝܐ ܗܘܝܐ ܥܕܬܐ ܕܡܕܢܚܐ ܐܝܟ ܕܝܗܘܐ ܡܢ ܩܕܡ 1551، ܓܒܚ ܚܕ ܦܛܪܝܪܟܐ، ܡܢܝ ܕܗܘܐ، ܐܢ ܡܪܝ ܠܘܝܣ ܣܒܬܐ ܝܠܗ، ܐܢ ܡܪܝ ܕܢܚܐ ܝܠܗ، ܓܒܚ ܚܕ ܦܛܪܝܪܟܐ ܒܕܪܚ ܐܝܟ ܕܝܗܘܐ ܡܢ ܩܕܡ 1551. So ܐܝܡܢ ܐܢܝ ܬܪܝ ܒܘܩܪ̈ܐ ܦܝܫܠܗ ܡܓܘܘܒܐ، ܗܝܓܗ ܒܬ ܗܡܙܡܚ. ܐܚܟܝ ܠܐ ܡܠܝܙܝ ܡܘܚܒ̈ܝ. ܣܒܒ ܚܕܟܡܐ ܐܢܫ̈ܐ ܕܝܢ ܦܪܝܫܐܝܬ ܐܬܘܪ̈ܝܐ ܪܒܐ ܝܢܐ ܡܠܝܙܢ̈ܐ. ܪܒܐ ܝܢܐ ܡܠܝܙܢ̈ܐ. ܒܕܒܩܐ ܝܢܐ ܩܕܠܐ ܕܝܢ، ܩܕܠ ܩܕܝܫܘܬ ܦܛܪܝܪܟܐ ܓܣܝ ܒܚܙܝܐ ܝܘܚ ܕܘܠܗ ܡܪܝ ܠܘܝܣ ܗܡܙܘܡܐ، ܐܠܗܐ ܒܪܟ ܠܗ. ܪܒܐ ܨܦܝܝ ܗܡܙܘܡܐ ܝܠܗ. ܘܩܕܝܫܘܬ ܦܛܪܝܪܟܐ ܫܘܕܪܐ ܠܗ ܟܬܒܐ ܩܐ ܡܪܝ ܠܘܝܣ. ܐܝܢܐ ܠܐ ܡܠܝܙܘܢ. ܚܘܝܕܐ ܠܐ ܝܠܗ ܗܕܟܐ ܣܢܝܐ، ܡܘܚܒ̈ܝ. ܐܚܬܘܢ ܐܝܬܠܘܟܘܢ ܚܕ ܬܫܥܝܬܐ ܕinternet 72 ܫܢ̈ܐ. ܠܐ ܡܨܚ ܫܒܩܚ ܠܗ ܝܗܒܚ ܠܗ ܡܢ ܐܝܕܐ. ܗܕܟܐ ܒܣܢܝܐ ܝܠܗ. So ܒܩܪܘܢ ܩܐ ܓܢܘܟܘܢ، ܡܪܝ ܥܒܕܝܫܘܥ ܡܘܕܝ ܝܗܘܐ ܡܥܢܝܐ ܐܝܓܗ ܕܐܡܝܪܗ ܚܘܝܕܐ ܕܐܟܝ؟ ܥܕܬܐ ܟܠܕܝܬܐ ܨܠܝܐ ܫܒܩܐ ܠܗ ܪܗܘܡܐ، ܝܢ ܥܕܬܐ ܕܡܕܢܚܐ ܐܣܩܐ ܡܢ ܟܠܕܝ̈ܐ، ܗܘܝ ܥܕܬܐ ܕܪܗܘܡܐ؟ ܐܚܢܢ، ܐܢܐ ܡܢ ܓܒܐ ܕܓܢܝ ܒܬ ܓܘܘܒܢ، ܥܕܬܐ ܕܡܕܢܚܐ ܡܢ ܟܠ ܐܝܩܪܝ ܩܐ ܥܕܬܐ ܕܪܗܘܡܐ، ܩܐ ܥܕܬܐ ܕܐܘܪܘܣܢܝܐ، ܩܐ ܥܕܬܐ ܕܝܘܢܝܐ، ܗܝܟ ܥܕܢܐ ܥܕܬܐ ܕܡܕܢܚܐ ܠܐ ܫܒܩܐ ܠܗ ܟܘܪܣܝܐ ܕܝܗ. ܐܢ ܩܘܕܡܐ ܥܕܬܐ ܕܡܕܢܚܐ ܫܒܩ ܠܗ ܟܘܪܣܝܐ ܕܝܗ، ܚܫ ܠܗ ܗܘܐ ܠܗ ܩܐ ܛܘܦܣܐ ܥܕܬܐ ܕܐܘܪܘܣܢܝܐ، ܒܠܟܐ ܐܢܐ ܩܕܡ ܒܝܗܒܢ resignation ܕܝܝ ܛܠܒܢ. So ܐܚܢܢ ܐܝܬܠܢ ܦܛܪܝܪܟܐ ܕܓܢܢ، ܝܠܗ ܒܬܪ ܡܢ ܩܕܝܫܘܬ ܦܦܐ. ܝܠܗ ܒܬܪ ܡܢ ܩܕܝܫܘܬ ܦܛܪܝܪܟܐ ܕܝܠܗ ܓܘ ܪܘܣܝܐ، ܡܢ ܩܕܝܫܘܬ ܦܛܪܝܪܟܐ ܕܝܘܢܝܐ. ܝܠܗ ܒܬܪ. ܠܝܬ ܦܘܪܫܘܢܝܐ. ܐܝܢܐ ܬܚܡܢܘܢ ܠܐ ܗܘܝܬܘܢ ܡܠܝܙܢ̈ܐ. ܬܚܡܢܘܢ ܕܐܟܝ ܥܒܕܚ ܠܗ ܚܘܝܕܐ. ܫܒܩܚ ܒܝܬܝ ܘܟܠ ܡܢܕܝ ܕܐܝܬܠܝ ܬܫܩܠ ܠܗܘܢ، ܐܢܐ ܚܕ ܡܣܟܢܐ ܝܘܢ. ܡܕܢܚܐ ܡܘܬܐ ܡܣܟܢܬܐ. ܐܝܢܐ ܟܠܗ ܐܗܐ ܬܫܥܝܬܐ ܡܪܓܢܝܬܐ ܕܝܗ ܫܒܩܚ ܠܗ ܚܕܐ ܩܬܐ، ܐܚܟܝ ܣܒܒ ܐܡܪܐ ܝܢܐ ܚܘܝܕܐ ܘܚܘܝܕܐ ܠܐ. ܠܐ ܡܠܝܙܚ. ܐܝܬܠܝ ܪܒܐ ܐܝܩܪܐ ܓܘܪܐ ܩܐ ܥܕܬܐ ܩܬܘܠܝܩܝܬܐ ܘܩܐ ܥܕܬܐ ܟܠܕܝܬܐ. ܪܒܐ ܐܝܩܪܐ ܓܘܪܐ. ܘܪܫܐ ܡܟܦܚ ܩܡ ܟܠܗ. ܣܒܒ ܝܠܗ ܡܪܢܬܐ ܕܪܫܐ ܕܝܢ ܐܝܡܢ ܐܝܩܪܐ ܡܬܒܚ ܩܐ ܕܝܗ. ܐܝܢܐ ܐܢܝ ܐܝܬܠܗܘܢ ܛܟܣܐ ܕܓܢܝܗܝ، ܐܝܬܠܗܘܢ ܪܫܢܘܬܐ ܕܓܢܝܗܝ. ܐܢܐ ܝܘܢ ܥܕܬܐ ܕܡܕܢܚܐ. ܐܝܬܠܝ ܪܫܢܘܬܐ ܕܓܢܝ ܝܠܗ ܡܪܝ ܕܢܚܐ، ܗܕܝܐ ܦܛܪܝܪܟܐ ܝܠܗ، ܘܗܘ ܕܐܬܐ ܡܢ ܒܬܪ ܡܢܗ، ܗܘ ܕܐܬܐ ܡܢ ܒܬܪ ܡܢܗ ܗܠ ܐܬܝܬܐ ܕܡܫܝܚܐ. ܥܕܬܐ ܕܡܕܢܚܐ ܒܬ ܗܘܝܐ ܚܪܬܐ، free، ܠܐ ܗܘܝܐ ܐܣܝܪܬܐ ܒܗܝܟ ܚܕܐ ܥܕܬܐ ܐܚܪܬܐ. ܗܕܟܐ ܗܘܝܬܐ ܝܠܗ، ܘܗܠ ܐܬܝܬܐ ܕܡܫܝܚܐ ܗܕܟܐ ܒܬ ܗܘܝܐ. So ܟܠ ܒܥܐ ܚܝܕ ܡܢܢ ܕܐܗܐ ܒܢܝܢ، ܪܒܐ ܚܝܕ. ܒܥܐ ܚܝܕ ܡܢܢ ܐܢܬ ܝܘܬ ܥܕܬܐ ܕܓܢܘܟ، ܐܢܐ ܝܘܢ ܥܕܬܐ ܕܓܢܝ، ܐܝܢܐ ܕܪܚ ܫܠܡܐ ܩܘܕܠܐ، ܪܒܐ ܚܝܕ. ܐܢܐ ܐܝܬܠܝ ܪܒܐ ܩܫ̈ܐ ܡܢ ܟܠܕܝ̈ܐ ܘܣܘܝܕܐ، ܪܒܐ ܕܘܣܬ̈ܐ ܝܢܐ. ܪܒܐ ܡܣܟܢ̈ܐ ܚܕܟܡܐ ܡܢܝܗܝ ܓܘ ܫܢܬܐ ܬܪܝ ܬܠܬܐ ܓܗ̈ܐ ܐܬܝ ܗܘܘ ܬܦܩܝ ܗܘܘ ܒܝܝ، ܒܠܟܐ ܩܫܐ ܕܝܝ ܠܐ ܐܬܝ ܗܘܘ ܬܦܩܝ ܗܘܘ ܒܝܝ. ܡܢ ܣܪܝܢܝܐ ܕܨܠܘܬܐ ܡܢ سيدنا عبد الأحد ܟܠܫܐܒܝ ܡܢ ܡܪܝ ܒܢܝܡܝܢ، ܐܝܟ ܚܘܠܡܬܐ ܝܘܚ ܒܥܒܕܐ. ܐܝܢܐ ܒܠܟܐ ܐܢܬ ܗܡܙܡܬ ܒܣ terminology، ܒܣ dogma، ܒܣ doctrine، ܝܥܢܝ عقائد ܕܥܕܬܐ ܪܒܐ ܦܝܫܐ ܝܘܚ ܒܥܒܕܐ. ܐܝܢܐ ܐܝܩܪܐ ܒܬ ܡܬܚ ܡܚܕܡܬܐ. So ܒܘܬ ܕܐܗܐ ܠܐ ܡܢܝܙܝܬܘܢ ܚܕܟܐ، ܐܚܢܢ ܪܒܐ ܡܢܝܙܚ. ܚܙܝܬܘܢ Coke، Coca-Cola، ܐܝܡܢ ܦܬܚܬ ܪܒܝ ܓܒܐ، ܩܕ ܫܪܚ ܨܠܝܐ. So ܠܐ ܡܢܝܙܚ. ܠܐ ܝܘܚ ܡܢܝܙܐ. ܣܒܒ ܐܢܫܐ ܓܪܓ ܬܚܡܢ ܡܘ ܒܥܝܐ. ܐܗܐ ܡܢܕܝ ܕܐܙܠܢ ܦܨܘܚܐ ܕܘܣ ܝܠܗ ܝܢ ܠܐ. ܝܘܚ ܡܢ ܩܬܘܠܝܩܝ̈ܐ، ܥܒܕܐ ܝܘܚ dialogue، ܥܒܕܚ حوار. ܗܕܝܐ ܬܚܡܘܢܐ ܩܕ ܓܪܫܚ ܪܢܐ ܐܘܦ ܠsacraments، ܝܥܢܝ أسرار الكنيسة. ܐܝܢܐ ܦܝܫܐ ܗܘ step ܐܚܪܝܬܐ، ܕܠܐ ܐܚܟܝ ܥܕܬܐ ܕܡܕܢܚܐ، ܟܠܗ ܥܕܬ̈ܐ ܐܪܬܘܕܘܟܣܝ̈ܐ ܐܝܬ ܠܗܘܢ ܕܘܪܫܐ ܩܕ ܝܫܘܥ ܦܦܐ ܦܐܫ ܩܘܒܠܐ ܪܫܐ ܩܐ ܟܠܗ ܥܕܬܐ ܡܫܝܚܝܬܐ ܝܢ ܠܐ ܦܐܫ ܩܘܒܠܐ. ܟܠܗ ܥܕܬ̈ܐ ܐܪܬܘܕܘܟܣܝ̈ܐ ܐܚܢܢ ܙܐ ܝܠܗ ܐܝܬ ܠܢ ܕܘܪܫܐ ܕܐܗܐ. ܐܝ ܕܬܠܬܐ ܙܚܡܬ ܡܚܕܡܬܐ. ܐܝܢܐ ܒܠܟܐ ܒܬܪ ܚܕܟܡܐ ܫܢ̈ܐ ܩܬܘܠܝܩܝ̈ܐ ܒܬ ܥܒܕܝ ܚܕ formula ܚܕܬܐ، ܫܚܠܦܝ ܠܗ ܐܝ ܥܕܢܐ ܒܬ ܗܘܝ ܟܠܗ ܦܛܪܝܪܟܐ ܒܬܪ including ܩܕܝܫܘܬܐ ܕܦܦܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܕܒܩ ܒܝܕܘܟܘܢ، ܐܝܬ ܠܝ ܐܝܩܪܐ ܩܐ ܟܠܘܟܘܢ، ܩܡ ܡܟܫܚܚ ܠܘܟܘܢ ܚܕܟܐ، ܐܝܢܐ ܐܕܝܐ ܐܢ ܐܙܠܝܬܘܢ ܒܝܬܐ، ܚܕܟܐ ܪܢܓܢܬܐ ܫܬܝܬܘܢ ܠܘܟܘܢ، ܒܘܫ ܒܪܝܐ ܗܘܐ ܥܡܘܟܘܢ.